གཉིས་པ་ཕྲད་རང་དབང་ཅན་ཁོ་ན་བྱེད་པ་ལ་ཟེར་གོ་ནོ། ད་ས་བཅད་འདི་གི་ས་ཁོངས་ཡིན་ན། ད་གོང་ན་སྦྱོར་ཚུལ་ཚིག་ཕྲད་ཀྱི་འཇུག་པ་བྱེད་པ་ལ་རྩ་བའི་ས་བཅད་ཆེན་པོ་གཉིས་ཡོད་ནི་རེད་མོ། དེའི་ནང་ནས་དང་པོ་གང་འདྲ་ཟེར་ན། རྗེས་འཇུག་ལ་ལྟོས་པའི་ཕྲད་རྣམ་དབྱེ་དང་བཅས་པ་བྱེད་པ་ཟེར་གྱི་འདི་རེད། ད་འདི་གོང་ནས་ཞུས་མ་ཐག་པ་རེད་མོ། ད་ཕྲད་རང་དབང་ཅན་བྱེད་པ་ཟེར་གོ་ནོ་འདི་གཉིས་པ་རེད་མོ། དེས་ན་ད་སྐབས་འདི་གི་གཉིས་པ་ཕྲད་རང་དབང་ཅན་ཁོ་ན་བྱེད་པ་ལ་ཟེར་གོ་ནོ་དེ་གོ་རྒྱུ་རེད། འདི་ལ་ཡང་ནི་སྒྲ་བྱེད་པ། དང་སྒྲ། དེ་སྒྲ། གང་སྒྲ། བདག་སྒྲ། དགག་སྒྲ་བྱེད་པ་སྟེ། ད་ནང་གསེས་ཀྱི་དབྱེ་བ་དྲུག་ཡོད་གི་མོ། དེའི་ནང་ནས་དང་པོ་ནི་ཟེར་གི། ད་དང་པོ་ནི་སྒྲ་བྱེད་པ་རེད་མོ། འདི་ཡང་། གང་མིང་མཐའ་དང་མཐུན་པ་ཡི། བཞི་བ་ལ་ནི་ཨུ་སྦྱར་བ། དགར་དང་བསྣན་པའི་ཚིག་ཏུ་འགྱུར་ཟེར་ཚིག་རྐང་གསུམ་གྱིས་བསྟན་བཏང་ཟིག། དེས་ན་ད་འདི་གི་ངོ་གདོང་གི་ནང་དོན་ཙམ་ཟིག་བལྟས་ན། སྐབས་འདི་གི་གང་མིང་མཐའ་དང་མཐུན་པ་ཡི། བཞི་བ་ལ་ནི་ཨུ་སྦྱར་བ་ཟེར་གོ་ནོ་འདི་གི་ནི་སྒྲ་གི་ཕྲད་འདི་ཆི་གི་གྲུབ་ནི་རེད། དེ་གི་གྲུབ་ཚུལ་བསྟན་བཏང་ཟིག། དགར་དང་བསྣན་པའི་ཚིག་ཏུ་འགྱུར་ཟེར་གོ་ནོ་དེ་གི་ད་ནི་སྒྲ་གི་ཕྲད་དེ་གང་ང་འཇུག་ནི་རེད་ན་ཁི་གི་འཇུག་ཡུལ་བསྟན་བཏང་ནི་རེད་མོ། དེས་ན་ད་སྐབས་འདི་ནས་གང་མིང་ཟེར་གི། གང་མིང་ན་གང་ཡང་རུང་བའི་མིང་དེ་ཟེར་བཏང་ནི་རེད་མོ། དེས་ན་སྐབས་འདི་གི་མཐའ་གཅིག་ཏུ་མིང་ཁོ་ན་ཡིན་པའི་ངེས་པ་ཡོད་ནི་མ་རེད། འདི་ཚིག་ར་ཡིན་ན་ཆོག་ནི་རེད་མོ། ད་གང་ཡང་རུང་བའི་མིང་ཟེར་ན་ཆོག་གི། གང་ཡང་རུང་བའི་ཚིག་ཟེར་ན་ཆོག་གི་མོ། ཡང་གཅིག་བཤད་ལས་སོང་ན། ད་མིང་ཡིན་ན་ར་ཆོག། ཚིག་ཡིན་ན་ར་ཆོག། ད་མིང་འདྲ་ཚིག་གང་ཡང་རུང་བ་ཟིག་གི་མཐའ་ཟེར་གི་མོ། ད་མཐའ་ན་མིང་གང་ཡང་རུང་བ་ཟིག་གི་མཐའ་ར། ཚིག་གང་ཡང་རུང་བ་ཟིག་གི་མཐའ་དེ་གོ་རྒྱུ་རེད་མོ། ཐ་ན་ད་མཐའ་དེ་དང་མཐུན་པ་ཟེར་རྒྱུ་རེད་མོ། ད་མཐའ་དེ་དང་མཐུན་ནི་ཟིག་ཡོད་ཟེར་བཏང་ནི་རེད། དེས་ན་མཐའ་དེ་དང་མཐུན་པ་ཟེར་གོ་ནོ་དེ་གི་གང་བཤད་བཏང་ནི་རེད་ན། ད་ནི་སྒྲ་གི་ཕྲད་དེ་ད་མིང་གང་ཡང་རུང་བ་ཟིག་ར། ཚིག་གང་ཡང་རུང་བ་ཟིག་གི་མཐའ་དེ་ལ་སྦྱར་བཏང་བཏང་ན། ད་གཟོད་དེ་ད་ཆི་མོ་ཟིག་ཡིན་ནི་རེད་ན། འོས་ཤིང་འཚམ་པ་ཟིག་ཡིན་ནི་རེད་ཟེར་རྒྱུ་དེ་ད་གང་མིང་མཐའ་དང་མཐུན་པ་ཡི་ཟེར་དེ་གསུངས་བཏང་ཟིག་མོ། བཞི་བ་ལ་ནི་ཨུ་སྦྱར་བ་ཟེར་གོ་ནོ་འདིའི་སྐབས་ཀྱི་བཞི་བ་ཟེར་གོ་ནོ་འདི་ཆི་ནི་རེད་ན། རྗེས་འཇུག་10གི་ནང་ནས་བཞི་བ་རེད། རྗེས་འཇུག་10གི་ནང་ནས་བཞི་བ་མོ་ན་ཡིག་རེད། ན་ཡིག་དེ་ལ་ནི་ཨུ་སྦྱར་བ་ཟེར་གོ་མོ། ད་ཡང་ཨུ་ཡིག་གི་གུ་སྦྱོར་རྒྱུ་རེད་མོ། དེ་སྦྱར་བཏང་བཏང་ན་ན་གི་གུ་ནི་ཟེར་གོ་ནོ་གི་སྒྲ་དེ་གྲུབ་སོང་ནི་རེད་མོ། དེས་ན་ནི་ཟེར་གོ་ནོ་གི་སྒྲ་དེ་འདི་མོ་ཟིག་གི་ལམ་ནས་གྲུབ་ནི་ཡིན་ན་དེ་གང་ང་འཇུག་ནི་རེད་ན། ད་སྐབས་འདི་ན་དགར་དང་བསྣན་པའི་ཚིག་ཏུ་འགྱུར་དུ་གསུངས་གི། གང་ལ་འཇུག་གི་ན་དགར་བ་ལ་འཇུག་གི། དགར་བ་ཟེར་ན་ད་མིང་ང་ཟིག་གི་ནང་ནས་ལོགས་སུ་བཀར་གོ་ནི་ཟིག་ཡང་དགར་བ་ཟེར་རྒྱུ་རེད་མོ། ད་དགར་བ་དེ་ལ་ནང་གསེས་ཀྱི་དབྱེ་བ་བཀར་ཡི་སོང་ན། ད་མཆོག་དགར་བ། དམན་པར་དགར་བ། ཐ་དད་ཙམ་དུ་དགར་བ། ཡང་ན་དགར་བ་དེ་ལ་རིགས་མཐུན་པ་ལས་དགར་བ། རིགས་མི་མཐུན་པ་ལས་དགར་བ་ལ་སོགས་པ་ད་དེ་མོ་གི་དབྱེ་བ་ཡོད་ནི་རེད་མོ། བསྣན་པའི་ཚིག་ཏུ་འགྱུར་ཟེར་གོ་ནོ་འདིའི་སྐབས་ཀྱི་བསྣན་པ་ཟེར་གོ་ནོ་ཆི་ཟིག་རེད་ན། ད་འདི་འུ་ཟོ་གལ་ཆེན་དོན་ཆེན་ཟིག་གི་སྒོ་ནས་ད། ཡང་གཅིག་བཤད་ལས་སོང་ན་ནན་ནན་ཅག་ཅག་ཟིག་གི་སྒོ་ནས་ད་བསྣན་པ་ཟེར་རྒྱུ་རེད་མོ། དེ་ན་ནན་ནན་ཅག་ཅག་གི་སྒོ་ནས་ཆི་ག་བསྣན་དགོས་ནི་རེད། གལ་ཆེན་དོན་ཆེན་གི་སྒོ་ནས་ཆི་ག་བསྣན་དགོས་ནི་རེད་ན། ད་དམིགས་ཀྱིས་བཟུང་བའི་བཞག་སྟངས་ནི་གི་ངོས་འཛིན་དགོས་ནི་རེད། དམིགས་ཀྱིས་ངོས་འཛིན་བྱེད་དགོས་ནི་དེ་མོ་ཟིག་གི་མྱིང་ང་ད་འདི་གི་ར་ནན་ཆེན་པོ་གི་བསྣན་པ་ཟེར་རྒྱུ། ད་དེ་གི་དོན་འདི་རེད་མོ། དེ་སོང་ཙ་ན་ཚིག་ཏུ་འགྱུར་རེད་ན། དགར་བ་གི་ཚིག་ཏུ་འགྱུར། བསྣན་པ་གི་ཚིག་ཏུ་འགྱུར། འོ་ནང་དོན་དེ་རེད་མོ། ད་དོན་གྱིས་འགྱུར་ཟེར་གོ་ནོ་དེ་གི་ནི་ཟེར་གོ་ནོ་གི་སྒྲ་འདི་མཚོན་ཐོང་གི་ན། ད་མང་བོ་ལས་ལོགས་སུ་དགར་བ་གི་ཚིག་ལ་འཇུག་པ་ཡིན། ཡང་ན་དམིགས་ཀྱིས་ངོས་བཟུང་བྱེད་གོ་ནོ་གི་བསྣན་པ་གི་ཚིག་ལ་འཇུག་པ་ཡིན་ཟེར་རྒྱུ་དེ་གི་དོན་རེད་མོ། ད་འདི་མན་ཆད་ནས་སི་ཏུ་པཎ་ཆེན་ཚང་གིས་ཆི་གསུང་གི་ན། ཞེས་པ་སྟེ། གང་ཡང་རུང་བའི་མིང་ཚིག་གི་མཐའ་དང་མཐུན་པར་ཟེར། ད་གང་ཡང་རུང་བའི་མིང་ན་ཆོག་གི། གང་ཡང་རུང་བའི་ཚིག་ན་ཆོག་གི། དེ་གི་མཐའ་དང་མཐུན་ནས། དེ་མོ་ཟིག་གི་ལམ་ནས་ད་གི་སྦྱོར་དགོས་ནི་རེད་མོ། མཐའ་དང་མཐུན་པར་སྦྱོར་དགོས་གི། སྦྱར་ན་རུང་གི། རུང་ནི་ཕྲད་ཟིག་རེད། གང་ཡིན་ནི་རེད་ན། རྗེས་འཇུག་བཞི་བ་ན་ཡིག་ལ་ཟེར། ད་རྗེས་འཇུག་10གི་ནང་ནས་བཞི་བ་མོ་ན་ཡིག་རེད་མོ། དེ་ལ་ད་ཡང་ཨུ་ཡིག་སྦྱར་བཏང་ཟིག། སྦྱར་བཏང་བཏང་ན་ནི་ཞེས་གྲུབ་པ་དེ་ནི་ཟེར་གོ་མོ། ད་གང་ལ་འཇུག་ནི་རེད་ན། བཞི་ལས་མཆོག་ཏུའམ་ཟེར། ད་བཞི་ཟིག་གི་ནང་ནས་མཆོག་ཏུ་དགར་དགོས་ནོ་དོན་ན་འཇུག་གི་ན་ཆོག་གི། ཡང་ན་བཞི་གང་ཡང་རུང་བ་ཟིག་གི་ནང་ནས་དམན་པར་དགར་དགོས་ནོ་དོན་ན་འཇུག་གི་ན་ཆོག་ནི་རེད་མོ། དམན་པར་རམ་ཟེར། ཐ་དད་ཙམ་དུ་ཟེར་གོ། ད་སོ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 ་ཐ་དད་པ་ཙམ་དུ་དམིགས་སུ་བཟུང་བའི་ནི་གི་ད་ལོགས་སུ་དགར་དགོས་ནོ་དོན་ལ་འཇུག་པ་ཡིན་དུ་གསུངས་བཏང་ཟིག། དེའི་འཕྲོ་ནས་བསྣན་པ་ལ་འཇུག་གི་མོ། དོན་གང་ཡིན་པ་དེ་ཉིད་ལ་ཟེར། ད་བརྗོད་དོན་གང་དང་གང་ན་ཆོག་གི། དེ་ཉིད་ལ་ད་ནན་ཏན་དུ་བསྣན་པའི་དོན་འདྲ། ཡང་ན་དམིགས་བཟུང་བཞག་བཏང་ནི་གི། དམིགས་སུ་བཟུང་བཞག་བཏང་ནི་གི། ད་ནན་ནན་ཅག་ཅག་གི་སྒོ་ནས་ངེས་བཟུང་བྱེད་གོ་ནོ། དེ་མོ་གི་དོན་ལ་འཇུག་ནོ་གི་ཚིག་ཏུ་འགྱུར་གི་ཟེར་དེ་གསུངས་བཏང་གི་ནོ། ཞེས་སོ། དེ་ལ་མཆོག་ཏུ་དགར་བ་ནི་ཟེར། ད་སྐབས་འདི་ནས་ནི་སྒྲ་མཆོག་ཏུ་དགར་བ་ལ་འཇུག་པ། སྤྱིར་ནི་སྒྲ་དགར་བ་ལ་འཇུག་ནི་རེད། དགར་བ་དེ་ལ་ནང་གསེས་ཀྱི་མཆོག་དགར་བ། དམན་པར་དགར་བ། ཐ་དད་ཙམ་དུ་དགར་བ་ཟེར་གསུམ་ཡོད་གི་མོ། ད་དེའི་ནང་ནས་དང་པོ་མཆོག་ཏུ་དགར་བ་ལ་འཇུག་ནོ་དཔེར་བརྗོད་ལ། ཁྱབ་འཇུག་ནི་ལྷ་རྣམས་ཀྱི་ནང་ནས་བརྟུལ་ཕོད་པའོ་ཟེར། ད་སྐབས་འདི་གི་ཁྱབ་འཇུག་ནི་ཟེར་གོ་ནོ་གི་ནི་སྒྲ་དེ་གི་ནུས་པ་གིས་ཁྱབ་འཇུག་ག་མཚོན་གཏོང་རྒྱུ་ན་དགར་བྱ་གི་གྱུར་བསྡད་གི་མོ། ལྷ་རྣམས་ཀྱི་ནང་ནས་ཟེར་གོ་ནོ། ལྷ་ཐམས་ཅད་ཟེར་གོ་ནོ་འདིས་གང་བསྟན་བཏང་ནི་རེད་ན་དགར་གཞི་བསྟན་བཏང་ཟིག། བརྟུལ་ཕོད་པའོ་ཟེར་གོ་མོ། འདིས་གང་བསྟན་བཏང་ནི་རེད་ན་ད་དགར་བྱེད་བསྟན་བཏང་ནི་མོ། དགར་བྱེད་དེ་གྱུར་མོ། ད་དགར་བྱེད་བརྟུལ་ཕོད་པ་རེད། དགར་གཞི་ལྷ་ཐམས་ཅད་རེད། དགར་བྱ་ཁྱབ་འཇུག་རེད། ཡིན་ནོ་བར་ན་ཡོད་ནོ་ནི་སྒྲ་གི་ཚིག་གི་ནུས་པ་རེད་མོ། དགར་བྱ་ཁྱབ་འཇུག་ག་མཚོན་གཏོང་རྒྱུ་ན། དགར་བྱ་ཁྱབ་འཇུག་དེ་གང་གི་ནང་ནས་བཀར་བཏང་ནི་རེད་ན། ད་སུམ་ཅུ་རྩ་གསུམ་གི་ལྷ་ཐམས་ཅད་ཀྱི་ནང་ནས་ད་བཀར་བཏང་ནི་རེད། ཆི་ཟིག་ག་ད་ལྷ་ཐམས་ཅད་ཀྱི་ནང་ནས་ཁྱབ་འཇུག་དེ་བཀར་བཏང་ནི་རེད་ན། ད་ཁྱབ་འཇུག་དགར་བྱེད་པོ་ད་ཁྱབ་འཇུག་དེ་ལ་མཚོན་གཏོང་རྒྱུ་ན་བརྟུལ་ཕོད་པ་ཟིག་ཡིན། བརྟུལ་ཕོད་པ་ཟིག་ཡིན་ནོ་རྒྱུ་མཚན་གྱིས་ད་དགར་གཞི་ལྷ་ཐམས་ཅད་ཀྱི་ནང་ནས་ད་དགར་བྱ་ཁྱབ་འཇུག་དེ་ད་འུ་ཟོ་དགར་བྱེད་ཀྱི་ཚུལ་དུ་བཀོད་ནི་ཡིན་ཟེར་དེ་ཟེར་རྒྱུ་རེད་མོ། དེས་ན་འདི་མཚོན་གཏོང་རྒྱུ་ན་མཆོག་དགར་བ་ཟེར་གོ་མོ། ཆི་མཆོག་དགར་བ་ནི་རེད་ན། ད་ལྷ་ཐམས་ཅད་ཀྱི་ནང་ནས་འུ་ཟོ་ཁྱབ་འཇུག་ག་མཚོན་གཏོང་རྒྱུ་ན། ད་ལྷའི་གཙོ་བོ་གསུམ་གྱི་ནང་ནས་གཅིག་རེད། དེ་གི་སྟབས་ཀྱིས་ལྷ་གི་ནང་ནས་ཆེས་མཆོག་ཏུ་གྱུར་པ་རེད། རྒྱུ་མཚན་ཆི་ནི་རེད་ན། ད་ཁྱབ་འཇུག་ག་མཚོན་གཏོང་རྒྱུ་ན་ཁུ་གི་སྤྲུལ་པ་གིས་བརྟན་གཡོ་སྣོད་བཅུད་ཐམས་ཅད་ལ་ད་ཁྱབ་པར་འཇུག་གི་བསྡད་ནོ་སྟབས་ཀྱིས་མྱིང་ང་ར་ཁྱབ་འཇུག་བཏགས་ནི་རེད། དེ་མོ་སྒོ་ནས་ཁྱད་ཆོས་ཡོན་ཏན་ར་ཕུན་སུམ་ཚོགས་པ་ཡོད་ནི་རེད་མོ། དེའི་སྟབས་ཀྱིས་ད་འུ་ཟོ་ཁྱབ་འཇུག་དགར་བྱ་འདི་མཚོན་གཏོང་རྒྱུ་ན། དགར་གཞི་ལྷ་མང་བོའི་ནང་ནས་དགར་སྒོ་ནས་གནས་སྐབས་དེ་ད་བརྟུལ་ཕོད་ཆེ་གི་ཟེར། ད་བརྟུལ་ཕོད་ཆེ་གི་ཟེར་ན་འུ་ཟོ་སྟོབས་ཆེ་གི་ཟེར་དེ་ཟེར་གི་མོ། སྟོབས་ཆེ་བ་ཡང་བརྟུལ་ཕོད་ཆེ་བ་དེ་ཟེར་གི་མོ། ད་ཁ་སྐད་ལ་བཤད་ལས་སོང་ན་དཔའ་བོ་ཡང་ཡིན་ནི། བརྟུལ་ཕོད་ཡང་ལྡན་ནི། དེ་མོ་ཟིག་གི་མྱིང་བརྟུལ་ཕོད་པ་དེ་ཟེར་གི་མོ། ད་ནི་དམན་པར་དགར་བ་ནི་ཟེར་གི། རིགས་རྣམས་ལས་ནི་གདོལ་པའི་རིགས་ཐ་ཆད་དོ་ཟེར་དེ་གསུངས་བཏང་ཟིག། ད་སྐབས་འདི་ནས་རིགས་རྣམས་ལས་ནི་ཟེར་གོ་ནོ་ནི་སྒྲ་འདི་གི་ཚིག་གི་ནུས་པ་གིས་ད་རིགས་ཐམས་ཅད་ཀྱི་ནང་ནས་ཟེར་བཏང་ནི། དེ་ན་འདིའི་སྐབས་ཀྱི་རིགས་ཟེར་གོ་ནོ་དེ་རིགས་བཞི་ཡོད་ནི་རེད་མོ། རྒྱལ་རིགས། རྗེ་རིགས། དམངས་རིགས། བྲམ་ཟེའི་རིགས། དེ་ན་ཆོག་གི། ཡང་གཅིག་བཤད་ལས་སོང་ན་རྒྱལ་རིགས། རྗེ་རིགས། ད་དམངས་རིགས། གདོལ་པའི་རིགས་ཟེར་དེ་ན་ཆོག་ནི་རེད་མོ། དེ་ན་ད་སྐབས་འདི་ནས་ནི་སྒྲ་གིས་གང་བཀར་བཏང་ནི་རེད་ན། རིགས་ཐམས་ཅད་ཀྱི་ནང་ནས་ད་གདོལ་པ་གི་རིགས་དེ་བཀར་བཏང་ནི་རེད། གདོལ་པའི་རིགས་ཐ་ཆད་དོ་དེ་ཟེར་གི་མོ། དེ་ན་སྐབས་འདི་གི་དགར་གཞི་གང་རེད་ན། རིགས་རྣམས་ལས་ཟེར་གོ་ནོ་འདི་དགར་གཞི་རེད་མོ། དེ་ན་རིགས་རྣམས་ལས་ནི་གང་དགར་ནི་ཡིན་ན་གདོལ་པའི་རིགས་ཟེར་གི། ད་གདོལ་པའི་རིགས་ཟེར་གོ་ནོ་དེ་གིས་དགར་བྱ་བསྟན་བཏང་ནི་མོ། དགར་བྱ་གདོལ་པ་གི་རིགས་དེ་ད་དགར་གཞི་རིགས་ཐམས་ཅད་ན་ཆོག་གི། རིགས་བཞི་གི་ནང་ནས་བཀར་བཏང་ཟིག། དེ་ན་དགར་བྱེད་ཆི་ནི་རེད། གང་གི་སྒོ་ནས་བཀར་བཏང་ནི་རེད་ན་ཐ་ཆད་དོ་ཟེར་གི་མོ། ད་རྒྱ་གར་ན་རིགས་བཞི་ཡོད་ནི་རེད། རིགས་བཞི་གི་ནང་ནས་ད་རིགས་ཐ་ཆད་པ་གང་ཡིན་ན་གདོལ་པ་གི་རིགས་ཡིན་འདི་གྱུར་མོ། དེའི་སྟབས་ཀྱིས་ད་དགར་བྱ་གདོལ་པ་གི་རིགས་དེ་ལ་མཚོན་གཏོང་རྒྱུ་ན། ད་དགར་བྱེད་ཀྱི་ཆ་ནས་བཤད་ལས་སོང་ན་ཐ་ཆད་པ་ཟིག་ཡིན། རིགས་ཐམས་ཅད་ཀྱི་ནང་ནས་རིགས་དམན་པ་ཡིན། རིགས་ཐ་ཆད་པ་ཡིན། ད་དེའི་སྒོ་ནས་བཀར་བཏང་ནི་རེད་མོ། དེ་ཡིན་དང་ན་ད་འདི་དགར་བ་ཡིན་ནི་མི་ཚད་གི། དགར་བ་གི་ནང་ནས་བཤད་ལས་སོང་ན་དམན་པར་དགར་ཆོག་གི། དམན་པར་གང་དགར་བཏང་ནི་རེད་ན། གདོལ་པ་གི་རིགས་དེ་ལྷ་ཐམས་ཅད་ཀྱི་ནང་ནས། གདོལ་པ་གི་རིགས་དེ་རིགས་ཐམས་ཅད་ཀྱི་ནང་ནས་ད་རིགས་ཐ་ཆད་པ་ཡིན་ནོ་ར་རིགས་དམན་པ་ཡིན་པའི་ཆ་ནས་ད་བཀར་བཏང་ནོ་སྟབས་ཀྱིས་འདི་དམན་པར་དགར་བ་རེད་མོ། ཐ་དད་པ་ཙམ་དུ་དགར་བ་ནི། ཐང་ཀ་ནི་སྔོ་བསངས་ལས་གཞན་ནོ། ད་འདིའི་སྐབས་ཀྱི་ཐང་ཀ་ཟེར་གོ་ནོ་ར་སྔོ་བསངས་ཟེར་གོ་ནོ་འདི་གཉིས་ཁ་མདོག་ཟེར་མོ། ཐང་ཀ་ཟེར་གོ་ནོ་དེ་ག་ར་ཁ་མདོག་ཟིག་བཤད་ཀྱི་རེད། ཁ་མདོག་ཐང་ཀ་བཤད་ཀྱི་ཡོད་གི། ཁ་མདོག་ཐང་ཀ་ནི་ཆི་མོ་ཟིག་རེད་ན། ད་འུ་ཟོ་ཁ་མདོག་སྔོ་ནག་གི་རིགས་ཟིག་ནི་རེད་མོ། ལྷ་མོ་དབྱངས་ཅན་མ་གི་ཕྱག་ན་པི་ཝང་བསྣམས་ཡོད་གི། པི་ཝང་གི་ཁ་མདོག་ཆི་ནི་རེད་ན་ཐང་ཀ་ཡིན་ནི་རེད་མོ། དེའི་སྟབས་ཀྱིས་ཐང་ཀ་སྔོན་པོའི་པི་ཝང་8000 གིས་ཟེར་དེ་གསུང་གི་མོ། དེ་ན་སྐབས་འདི་གི་ཐང་ཀ་ཡིན་ན་མདོག་སྔོ་ནག་རེད། སྔོ་བསངས་ཡིན་ན་ད་ཁ་དོག་སྔོན་པོ་གི་ནང་ད་དཀར་རོ་འདྲེས་ད་ནི། ད་ཁྱེད་ཆི་ནི་རེད་ན་སྔོ་བསངས་ཆ་ཚོ་འུ་ཟོ་ཁ་སྐད་ལ་བཤད་ཀྱི་ན་ཅིག་སྐྱ་སང་སེ་ཡོད་གི་ཟེར་རྒྱུ་དེ་མོ་ཟིག་གི་མདོག་རེད་མོ། དེ་ཡིན་དང་ན་ཐང་ཀ་ནི་ཟེར་ཡོད་གི། ད་ནི་སྒྲ་དེ་གིས་གང་བཀར་བཏང་ནི་རེད་ན། ཁ་མདོག་ཐང་ཀ་ར་ཁ་མདོག་སྔོ་བསངས་གཉིས་ཀ་ད་རིགས་མི་གཅིག་ནི། ཁ་མདོག་མི་གཅིག་ནི་གི་ཁ་མདོག་གཉིས་ཡིན་ཟེར་རྒྱུ་དེ་སྟོན་གོ་གི་མོ། ལྷག་པར་དུ་ཐང་ཀ་ཟེར་གོ་ནོ་ཁ་མདོག་འདི་གཉིས་ཟིག་གི་སྔོ་བསངས་གི་ཁ་མདོག་བལྟས་བཞག་བཏང་ནི་གི་ཁ་མདོག་གཞན་ཟིག་ཡིན་ཟེར་དེ་ཟེར་བཏང་ནི་རེད་མོ། དེ་རེད་ལ་མ་རེད་ན་རེད། ཐང་ཀ་ར་སྔོ་སངས་གཉིས་ཀ་སྤྱིར་བཟོ་ཁི་ད་གི་ནང་སྔོན་པོ་འདྲེས་ནོ་ཆ་ནས་འདྲ་ནི་རེད་དྲ། ཡང་མི་འདྲ་ས་ཟིག་ནོ། ད་ཐང་ཀ་ཡིན་ན་སྔོ་ནག་ཡིན་དགོ་གི། སྔོ་སངས་ཡིན་ན་སྐྱ་སང་སེ་ཡིན་དགོ་གི། དེའི་ཆ་དེ་ནས་ད་ཁ་མདོག་གི་ཆ་ནས་འདྲ་ག་མི་འདྲ་གི་ན། ཐང་ཀ་ཟེར་གོ་ནོ་དེ་སྔོ་སངས་གི་ཁ་མདོག་བལྟས་བཞག་བཏང་ནི་གི་ཁ་མདོག་གཞན་ཟིག་ཡིན་འདི་དེ་སོང་བཏང་ནི་རེད་མོ། དེ་ན་དཔེར་བརྗོད་འདི་མཚོན་གཏོང་རྒྱུ་ན། སྒར་གཞི་དངོས་སུ་སྨོས་ཡོད་ཀ་མེད་གི་ན། སྒར་གཞི་དངོས་སུ་གི་ད་བཤད་མེད་གི་མོ། ད་འདི་མཚོན་གཏོང་རྒྱུ་ན། ཐང་ཀ་ར་སྔོ་སངས་གཉིས་ཀ་ད་ཐ་དད་པ་ཙམ་ཟིག་དམིགས་སུ་བཟུང་བའི་བཀར་བཞག་བྱུང་ནོ་སྟབས་ཀྱིས་ཐ་དད་པ་ཙམ་དུ་དགར་བ་ཡིན་འདི་དེ་སོང་བཏང་གི་མོ། ཞེས་པ་ལྟ་བུ་རྣམས་སོ། སྨྲ་སྒོ་ལས། སྒར་གཞི་དངོས་སུ་སྨོས་མ་སྨོས་ཀྱི་དབྱེ་བས་གཉིས་སུ་བཤད་དེ། སྨྲ་སྒོ་མཚོན་ཆ་གི་གཞུང་ན། སྒར་བ་དེ་ལ་མཚོན་གཏོང་རྒྱུ་ན། ད་ནང་གསེས་ཀྱི་སྒོ་ནས་དབྱེ་བ་བཀར་སོང་ན། སྒར་གཞི་དངོས་སུ་སྨོས་བཞག་བྱུང་ནི་གི་སྒར་བ་ཟིག་ར། སྒར་གཞི་དངོས་སུ་མ་སྨོས་ནི་གི་སྒོ་ནས་ད་སྒར་རྒྱུ་དེ་མོ་ཟིག་གི་དབྱེ་བ་གཉིས་ཀྱིས་ཕྱེ་བཏང་ནི་རེད། ད་དེའི་ནང་ནས་དང་པོ། སྒར་གཞི་དངོས་སུ་སྨོས་པའི་སྒར་བ་གང་ཡིན་འདྲ་ན། ལྷ་རྣམས་ལས་གདོང་བཞི་དང་ལྡན་པ་ནི་ཚངས་པའོ་ཟེར་གྱི་མོ། དེ་ན་སྐབས་འདི་གི་ད་སྒར་གཞི་དངོས་སུ་སྨོས་ཡོད་ནོ་རེད་མོ། སྒར་གཞི་གང་འདྲ་ན། སྒར་གཞི་ལྷ་ཐམས་ཅད་ཡིན་ཟེར་གི་མོ། ལྷ་རྣམས་ཡིན་ཟེར་གོ་ནོ་འདི་སྒར་གཞི་རེད་མོ། སྒར་གཞི་ལྷ་རྣམས་ལས་གདོང་བཞི་དང་ལྡན་པ་ནི་ཟེར་གི། ད་གདོང་བཞི་དང་ལྡན་པའི་ལྷ་ཟིག་ཡོད་གི་མོ། དེ་གང་ནི་རེད་ན་ཚངས་པ་ཡིན་དེ་ཟེར་བཏང་ཟིག། དེ་ན་སྒར་བྱ་གང་བཀར་བཏང་ཟིག་ན། གདོང་བཞི་དང་ལྡན་པ་དེ་བཀར་བཏང་ཟིག་མོ། གང་གི་སྒོ་ནས་བཀར་བཏང་ནི་རེད་ན། གདོང་བཞི་དང་ལྡན་པ་ཟེར་གོ་ནོ་དེ་ད་ལྷ་ཚངས་པ་ཡིན། ད་ལྷ་ཚངས་པ་བཀར་བཏང་ཟིག། གང་གི་ནང་ནས་བཀར་བཏང་ནི་རེད་ན། ད་ལྷ་ཐམས་ཅད་ཀྱི་ནང་ནས་བཀར་བཏང་ནི་རེད། ཆི་གིས་བཀར་བཏང་ནི་རེད་ན། དེ་གདོང་བཞི་ལྡན་གི་མོ། གདོང་བཞི་ལྡན་ནོ་གི་ལྷ་དེ་ད་ལྷ་ཚངས་པ་ཡིན་དེ་སོང་བཏང་ཟིག་མོ། དེ་ན་ལྷ་ཚངས་པ་མཚོན་གཏོང་རྒྱུ་ན། གདོང་བཞི་དང་ལྡན་པ་ཟིག་ཡིན་ཟིག། ལྷ་ཚངས་པ་དེ་གདོང་བཞི་ཆི་གི་ཡོད་ནི་རེད། དེ་ན་ལྷ་ཚངས་པ་ལ་གདོང་བཞི་ཟེར་གི་མོ། འུ་ཆོ་གདོང་བཞི་གདོང་གི་པད་ཚལ་གྱི། ངང་པའི་བུ་མོ་ཐམས་ཅད་བཀུར་ཟེར་གྱི་འདྲ་འདྲ། ད་དེ་མོ་སྐབས་ཀྱི་ལྷ་ཚངས་པ་གི་མངོན་བརྗོད་ལ་གདོང་བཞི་ཟེར་གི། དེའི་ཆི་ཟིག་གདོང་བཞི་ཟེར་བཏང་ནི་རེད་ན། ད་འུ་ཆོ་ཁྱད་པར་འཕགས་བསྟོད་ཀྱི་གཞུང་གི་ནང་ན་ད། ལྷ་ཆེན་ཐིག་ལེ་མཆོག་མ་ལ། ཆགས་པ་སྐྱེ་བའི་གདོང་བཞི་བྱུང་ཟེར་རྒྱུ། ད་འདིའི་སྟེང་དུ་ནི་ད་འུ་ཟོ་ལྷ་ཚངས་པ་གི་མྱིང་ང་གདོང་བཞི་ཟེར་གོ་ནོ་ར། ལྷ་ཚངས་པ་དེ་གདོང་བཞི་ཆི་གི་བྱུང་ནོ་གི་ད་དེའི་གི་རིག་བྱེད་ཀྱི་གཏམ་རྒྱུད་ཡོད་ནི་རེད་མོ། ད་སྔོན་ཆད་ཟིག་ག་ལྷ་མ་ཡིན་ཟིག་ག་སིནྡྷ་ཟེར་རྒྱུ་ཟིག་ར། ལྷ་མ་ཡིན་ཟིག་ག་ཨུ་པ་སིནྡྷ་ཟེར་རྒྱུ་དེ་མོ་སྤུན་གཉིས་ཡོད་ནི་རེད་མོ། སྤུན་འདི་གཉིས་ཀ་གིས་ལྷ་ཚངས་པ་བསྒྲུབས་ནི་རེད་མོ། ལྷ་ཚངས་པ་བསྒྲུབས་བསྒྲུབས་ནོ་གི་གཞུག་ནས་ད་འུ་ཟོ་འཇིག་རྟེན་གི་ཁམས་ན་ཡོད་ནོ་གི་སེམས་ཅན་ཐམས་ཅད་པོ་གི་ཨ་མ་ཆི་མོ་ཟིག་ཡོད་ནི་ཡིན་ན་འདི་ཐམས་ཅད་པོ་ད་གསོད་པར་འགྱུར་དགོ་གི། དེ་ར་ཡང་སེམས་ཅན་འདི་ཐམས་ཅད་པོ་གི་ད་ལུས་འདི་ཟིག་གི་མི་འདྲ་ནས་ཐ་དད་པ་ཡིན་ནི་རེད་མོ། དེ་ན་སེམས་ར་རྣམ་ཤེས་མཚོན་གཏོང་རྒྱུ་ན་ཐ་དད་པ་རེད་ལ་མ་རེད་ན་མ་རེད། མིན་ནོ་སྟབས་ཀྱིས་ད་ལུས་ཐ་དད་པ་འདི་ད་མེད་པར་མཛོད་ཅིག་ཟེར་དེ་ཟེར་བཏང་ནི་རེད་མོ། དེ་ཟེར་ཆི་མོ་ད་བཏང་ནི་གི་ད་ལྷ་ཚངས་པ་གིས་ར་ལྷ་མ་ཡིན་སྤུན་གཉིས་ཀ་ད་འདི་ཟིག་གི་འུ་ཟོ་དངོས་གྲུབ་དེ་བྱིན་བཏང་ནི། མཆོག་བྱིན་བཏང་ནི་རེད། གང་གི་དངོས་གྲུབ་བྱིན་བཏང་ནི་རེད་ན། ཁམས་གསུམ་རྣམ་པར་རྒྱལ་བའི་མཆོག་དེ་བྱིན་བཏང་ནི་རེད་མོ། ད་ཁམས་གསུམ་ལས་རྣམ་པར་རྒྱལ་བྱེད་ཀྱི་དངོས་གྲུབ་བྱིན་བཏང་ནི་རེད། ད་དངོས་གྲུབ་དེ་ཆི་མོ་ཟིག་རེད་ན། དོན་ངོ་མ་གི་བཤད་ལས་སོང་ན། ད་འཇིག་རྟེན་ཁམས་ན་ཡོད་ནོ་གི་སེམས་ཅན་ཐམས་ཅད་པོ་གི་མ་ཆི་མོ་ཟིག་ཡོད་ནི་ཡིན་ན་ཡོད་ཡོད་ཐམས་ཅད་པོ་ད་གསོད་པར་འགྱུར་དགོ་ཟེར། ད་དེ་གི་མཆོག་བྱིན་བཏང་ནི་རེད་མོ། དེ་ནས་ལྷ་ཐམས་ཅད་པོ་གིས་ད་ལྷ་མ་ཡིན་སྤུན་གཉིས་ཀ་དེ་ད་བསད་ན་འདོད་དང་ཁྱེར་འོང་ནི་གི་ད་ལྷ་ཚངས་པ་དེ་གི་རྒྱུ་མཚན་དྲིས་ནི་རེད་མོ། ད་ལྷ་མ་ཡིན་སྤུན་གཉིས་ཀ་གིས་སེམས་ཅན་ཐམས་ཅད་པོ་གི་མ་ཇི་སྙེད་ཡོད་པ་ཐམས་ཅད་པོ་གསོད་ཀྱི་ཟེར་གི་ཡོད་གི་མོ། ད་འགྲིག་གི་མེད་གི་མོ། དེའི་སྟབས་ཀྱིས་ད་ལྷ་ཐམས་ཅད་ཀྱིས་ལྷ་མ་ཡིན་སྤུན་གཉིས་ཀ་ད་བསད་ན་འདོད་དང་ནི་རེད། དེ་ནས་ལྷ་ཚངས་པ་ད་ཆི་གསོད་གོ་གི་ར་དེ་ད་དེ་གི་ཐབས་དེ་དྲིས་ནི་རེད་མོ། དྲིས་ཐ་ཚོ་ལྷ་ཚངས་པ་གིས་བཤད་རྒྱུ། འདི་གཉིས་ཀ་ད་གཅིག་གིས་གཅིག་གསོད་རྒྱུ་གི་ཐབས་ཟིག་ད་སྒྲུབ་དགོ་ནི་ནི་རེད་དེ་བཤད་བཏང་ཟིག། དེ་ནས་ལྷ་ཐམས་ཅད་པོ་དགའ་ཡི་བཞག་བཏང་ནི་གི། ད་ལྷ་དབང་ཕྱུག་ཆེན་པོ་ལ་སོགས་པའི་ལྷ་ཐམས་ཅད་པོ་གིས་ད་རང་རང་གི་ལུས་གི་སྟེང་ནས་ད་འོད་ཙིག་ག་དུད་འགྲོ་ཙམ་རེ་ད་ཕྱོགས་གཅིག་ག་བསྡུས་གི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 ། དེའི་ནང་ནས་ད་ལྷ་གི་བུ་མོ་ཟིག་ག་ད་ཐིག་ལེ་མཆོག་མ་ཟིག། ད་ཆི་མོ་ཟིག་ནི་རེད་ན། མཛེས་ཤིང་ལྟ་ན་སྡུག་ནི། ཡིད་དུ་འོང་ནི། དེ་མོ་ཟིག་གི་ད་གི་སྐྱེས་བཏང་ནི་རེད་མོ། གང་གི་ནང་ནས་སྐྱེས་ནི་རེད་ན། ད་ལྷ་ཐམས་ཅད་པོ་གིས་ད་རང་རང་གི་ལུས་གི་སྟེང་ནས་ད་འོད་ཙིག་ག་དུད་འགྲོ་ཙམ་རེ་ཁ་ཚ་གཅིག་ག་བསྡུས་གི་བསྡུས་གི་ཡོང་ནོ། འོད་དེ་གི་ནང་ནས་ད་འཇོར་སྒེག་གི་ཉམས་དང་ལྡན་ནས་ད་མཛེས་ཤིང་ལྟ་ན་སྡུག་ནི་གི་ལྷའི་བུ་མོ་ཐིག་ལེ་མཆོག་མ་དེ་དག་དེ་བྱུང་བཏང་ནི་རེད་མོ། དེ་ནས་ལྷ་གི་བུ་མོ་ད་ཐིག་ལེ་མཆོག་མ་ཟེར་ན་ཆོག་གི། ད་ལྷ་གི་བུ་མོ་མཛེས་མ་དེ་མཚོན་གཏོང་རྒྱུ་ན། ད་ལྷ་ཚངས་པ་དེ་གུས་པ་ཡིན་ནི་འདུད་པ་བྱས་ནི་དེ་མོ་བྱས་ནི་རེད་མོ། དེའི་སྐབས་དེ་ལྷ་ཚངས་པ་གིས་ལྷའི་བུ་མོ་ཐིག་ལེ་མཆོག་མ་ཟེར་གོ་ནོ་ད་སྤྲུལ་པའི་བུད་མེད་འདི་གི་སྟེང་ཧ་ར་ཆགས་ནི་དེ་བསྡད་ནི་རེད་མོ། བསྡད་ནོ་གི་སྐབས་ཐོག་དེ་ལྷའི་བུ་མོ་ཐིག་ལེ་མཆོག་མ་ངོ་ཚ་དང་ཁྱེར་འོང་ནི་གི་གཡས་ཕྱོགས་བ་བྲོས་སོང་ཟིག། དེའི་སྐབས་དེ་ལྷ་ཚངས་པ་གི་ཁ་གཡས་ཕྱོགས་བ་འཁོར་ཡེ་ནི་གི་བལྟས་ན་ད་དེ་ངོ་ཚ་ཟིག་མོ། དེ་གི་གཡས་ཕྱོགས་ནས་ཧ་ར་གདོང་ཟིག་སྤྲུལ་ལས་ནི་གི་དུས་དེ་བཏང་ནི་རེད། དེའི་སྐབས་དེ་ལྷའི་བུ་མོ་ཐིག་ལེ་མཆོག་མ་རྒྱབ་བ་བྲོས་སོང་ནི་རེད་མོ། ཡང་ལྷ་ཚངས་པ་གི་རྒྱབ་ནས་གདོང་ཟིག་སྤྲུལ་བཏང་ཟིག། དེ་ནས་ལྷའི་བུ་མོ་ཐིག་ལེ་མཆོག་མ་དེ་གཡོན་ཕྱོགས་བ་སོང་ཟིག། དེའི་སྐབས་དེ་ལྷ་ཚངས་པ་གི་གཡོན་ནས་གདོང་ཟིག་སྤྲུལ་ལས་ནི་གི། ད་ཕྱོགས་བཞི་བོ་གང་ང་སོང་ན་ར་ལྷ་ཚངས་པ་གི་རིག་འདུག་ནི་དེ་མོ་ཟིག་གི་སྒོ་ནས་ད་གདོང་བཞི་སྤྲུལ་བཏང་ཟིག་མོ། སྐབས་ཐོག་དེ་ད་ལྷའི་བུ་མོ་ཐིག་ལེ་མཆོག་མ་ངོ་ཚ་དང་བཞག་བཏང་ནི་གི་བར་སྣང་ནམ་མཁའ་ཡ་ར་གི་ད་གི་བྲོས་ནི་རེད་མོ། དེའི་སྐབས་དེ་ལྷ་ཚངས་པ་གི་ཁ་གནམ་མ་འཁོར་ཡེ་ནི་གི་བལྟས་ན་དེ་མི་ཡེ་གི་མོ། མི་མཛའ་གི་མོ། སྟེང་ཕྱོགས་ཚ་ར་གདོང་ཟིག་སྤྲུལ་བཏང་ཟིག། དེ་ཡིན་དང་ན་ད་ལྷ་ཚངས་པ་གི་ཕྱོགས་ན་ད་ལྷའི་བུ་མོ་ཐིག་ལེ་མཆོག་མ་དེ་ལ་ཧ་ར་ལྟ་སྐྱེ་དྲ་འུ་ཟོ་གཟུགས་སྐྱེ་ལ་ད་གདོང་ལྔ་གི་སྤྲུལ་ལས་བསྡད་གི། ད་གདོང་ངོ་གང་ནས་བལྟས་ན་ར་ད་ལྷའི་བུ་མོ་ཐིག་ལེ་མཆོག་མ་དེ་ཅིག་འགྲོ་ས་འཁོར་ས་མེད་གི་མོ། དེའི་སྐབས་དེ་གོ་དེ་ད་ལྷ་དབང་ཕྱུག་ཆེན་པོ་གི་དེ་རིག་བཞག་བཏང་ནི་གི་མ་དགའ་བཞག་བཏང་ནི་གི། ད་ལྷ་ཚངས་པ་ཁྱོད་དོན་གཏོང་རྒྱུ་ན་ལྷའི་བུ་མོ་ཐིག་ལེ་མཆོག་མ་གི་སྟེང་ང་ཁྱེད་ད་གི་ཆགས་པ་སྐྱེས་བཞག་བཏང་ནི་གི། འདི་མོ་གི་གདོང་ལྔ་སྤྲུལ་ན་ད་འདི་ཡག་པ་ཟིག་རེད་ལ་མ་རེད་ཟེར་ན། ད་འདི་ཡག་པ་ཟིག་མ་རེད་ཟེར་ཁྱོད་བརྡ་བཏང་ཡིན། དེ་ནས་ད་ལྷ་ཚངས་པ་གི་ད་ལྷ་དབང་ཕྱུག་ཆེན་པོ་གི་ད་ལྷ་ཚངས་པ་དེ་གི་སྟེང་གི་གདོང་དེ་གོ་དེ་ད་རིག་བྱེད་གཏམ་རྒྱུད་ལ་ལ་གི་ནང་ན་རང་གི་ལག་པ་གི་བཅད་བཏང་ང་དེ་དེ་བཤད་གོ་ནི་མོ། ད་ལྷ་དབང་ཕྱུག་ཆེན་པོ་གི་ལག་པ་གི་བཅད་བཏང་ང་དེ། ལ་ལ་གི་ནང་ན་ལྷ་དབང་ཕྱུག་ཆེན་པོ་གི་ད་རལ་གྲི་གི་གཅིག་བརྒྱུད་བྱུང་ནི་གི་ད་ལྷ་ཚངས་པ་གི་སྟེང་གི་གདོང་དེ་བཅད་བཏང་ནི་ཡིན། བཅད་བཏང་བཏང་ན་ད་ལྷག་མ་ན་གདོང་བཞི་ཡོད་ནོ་སྟབས་གི་ད། ཚངས་པ་གི་མྱིང་ང་ཆི་ཟེར་གི་ན་གདོང་བཞི་དང་ལྡན་པ་དེ་ཟེར་ནི་རེད། དགར་བ་གི་སྐབས་ཀྱི་ད་དགར་གཞི་དངོས་སུ་མ་སྨོས་ནོ་གི་དགར་བ་གང་ཡིན་ཟེར་ན། མཆོད་སྦྱིན་བརྒྱའི་བདག་ཉིད་ནི་བརྒྱ་བྱིན་ནོ་དེ་ཟེར་གི། ད་སྐབས་འདི་གི་མཆོད་སྦྱིན་བརྒྱའི་བདག་ཉིད་ཟེར་ན་ཆོག་གི། བརྒྱ་བྱིན་ཟེར་ན་ཆོག་གི། གཉིས་ཀ་ཡིན་གྱི་བརྒྱ་བྱིན་གི་མྱིང་རེད། བརྒྱ་བྱིན་གི་མྱིང་གཞན་ན་མཆོད་སྦྱིན་བརྒྱའི་བདག་ཉིད་ཟེར་གི། མཆོད་སྦྱིན་བརྒྱའི་བདག་ཉིད་དེ་བརྒྱ་བྱིན་རེད་མོ། དེས་ན་ད་སྐབས་འདི་གི་ནི་སྒྲ་དེ་གི་གང་བཀར་བཏང་ནི་རེད་ན། མཆོད་སྦྱིན་བརྒྱ་གི་བདག་ཉིད་དེ་ད་བརྒྱ་བྱིན་ཡིན་དེ་ཟེར་གི་མོ། དེས་ན་དགར་གཞི་དངོས་སུ་སྨོས་ཡོད་ག་མེད་གི་ན། དགར་གཞི་དངོས་སུ་སྨོས་མེད་གི་མོ། དེའི་སྟབས་ཀྱིས་ད་འདི་མཚོན་དོན་གྱི་ན་དགར་བ་རེད་ལ་མ་རེད་ན་དགར་བ་རེད། གང་བཀར་བཏང་ནི་རེད་ན་མཆོད་སྦྱིན་བརྒྱ་གི་བདག་ཉིད་དེ་བཀར་བཏང་ནི་རེད་མོ། དགར་ཡིན་ནི་གི་ད་ལྟ་གང་ཡིན་ནི་རེད་ན་བརྒྱ་བྱིན་ཡིན་པར་ངོས་བཟུང་བཏང་ནི་རེད་མོ། དེའི་སྟབས་ཀྱིས་ད་འདི་དགར་བ་ཡིན་ཟེར་གི། དེས་ན་བརྒྱ་བྱིན་གྱི་མྱིང་ང་མཆོད་སྦྱིན་བརྒྱའི་བདག་ཉིད་ཟེར་གི། དེ་ཆི་ཟིག་ཟེར་དགོས་བཏང་ནི་རེད་ན། ད་བརྒྱ་བྱིན་གྱི་མྱིང་ང་མཆོད་སྦྱིན་བརྒྱ་གི་བདག་ཉིད་ཟེར་གོ་ནོ་དེ་ར་ཡང་རིག་བྱེད་གཏམ་རྒྱུད་ལ་བཤད་ཚུལ་ཡོད་ནི་རེད་མོ། མངོན་བརྗོད་འཆི་མེད་མཛོད་ཀྱི་འགྲེལ་བ་འདོད་འཇོ་གི་ནང་ན། མུ་སྟེགས་པ་ཐམས་ཅད་ལ་མཚོན་དོན་གྱི་ན་མཆོད་སྦྱིན་བརྒྱ་བྱས་བཏང་བཏང་ན་ལྷའི་དབང་པོ་ཐོབ་པ་ཟེར། དབང་པོ་གི་མཆོད་སྦྱིན་བརྒྱ་བྱས་བཏང་ནོ་སྟབས་ཀྱིས་དེའི་གི་གྲོགས་གི་ད་མཐོ་རིས་གི་བདག་པོ་གི་གྱུར་སོང་བ་ཟེར་དེ་གསུངས་གི་མོ། དེས་ན་ད་སྐབས་འདི་གི་ཆི་ཟིག་ཤེས་ཐུབ་ནི་རེད་ན། མུ་སྟེགས་པ་ཐམས་ཅད་ལ་མཚོན་དོན་གྱི་ན། གཏན་པ་མེད་པའི་མཆོད་པ་ར་གཏན་པ་མེད་པའི་སྦྱིན་པ་བརྒྱ་ཐམ་པ་བྱས་བཏང་བཏང་ན། ད་དེའི་གི་འབྲས་བུ་གི་ད་བརྒྱ་བྱིན་གི་གོ་འཕང་ཐོབ་ནི་ཡིན་ཟེར་དེ་ཟེར་ནི་རེད་མོ། དེ་ན་གི་གོ་བའི་བཞག་བཏང་ནི་གི། ད་བརྒྱ་བྱིན་ན་མཚོན་དོན་གྱི་ན་ཁུ་སང་གི་ར་སྔུན་ན་ད་མཆོད་སྦྱིན་བརྒྱ་བྱས་བཏང་ནི་རེད། བྱས་བཏང་ནོ་སྟབས་ཀྱིས་ད་མཆོད་སྦྱིན་བརྒྱ་པ་དེ་ཟེར་གི། ཡང་བརྒྱ་བྱིན་ཟེར་གོ་ནོ་གི་ནང་དོན་འདྲ་ཆི་ནི་རེད་ན། བརྒྱ་ཟེར་གོ་ནོ་དེ་གི་ད་གཏན་པ་མེད་པའི་མཆོད་སྦྱིན་བརྒྱ་ཐམ་པ་གོ་རྒྱུ་རེད་མོ། བྱིན་ཟེར་གོ་ནོ་དེ་གི་ད་གཏན་པ་མེད་པའི་མཆོད་སྦྱིན་བརྒྱ་ཐམ་པ་བྱས་བཏང་ང་ཟེར་རྒྱུ། དེའི་གི་སྟབས་ཀྱིས་ད་བརྒྱ་བྱིན་ལས་མྱིང་དེ་ར་དེ་གི་ཐོགས་ནི་རེད་མོ། ལྟ་བུའོ། མནན་པ་ལ་འཇུག་པ་ནི། སྐབས་འདི་གི་མནན་པ་ཟེར་གོ་ནོ་གང་ང་འཇུག་ནི་རེད་ན། ད་གལ་ཆེན་ཟིག་ར་ཡང་ན་དོན་ཆེན་ལྟ་བུ་ཟིག་གི་སྒོ་ནས་ནན་ནན་ཅག་ཅག་གི་སྒོ་ནས་ད་ངོས་འཛིན་དགོས་ནི་ཟིག་གི་མྱིང་ང་མནན་པ་ཟེར་གི་མོ། དེས་ན་སྐབས་འདི་ནས་ད་ནི་སྒྲ་ངོས་བཟུང་གི་དོན་ལ་འཇུག། ནི་སྒྲ་ངོས་བཟུང་གི་དོན་ལ་འཇུག་ནོ་དེའི་མྱིང་ང་མནན་པ་དེ་ཟེར་བཏང་ནི་རེད་མོ། ད་དེའི་དཔེར་བརྗོད་ལ། ཁྱོད་ནི་གཉེན་དང་ཁྱོད་ནི་བཤེས་ཟེར། ད་དཔེར་བརྗོད་འདི་མཚོན་དོན་གྱི་ན་ནི་སྒྲ་དེ་གི་གང་སྟོན་གི་ཡོད་ནི་རེད་ན་ཁྱོད་ཟེར་གི། ཁྱོད་ནི་གཉེན་ཡིན་པ་དང་། དེ་ནས་ཁྱོད་ནི་བཤེས་ཟེར་གི་མོ། ནི་སྒྲ་དེ་གི་ཁྱོད་ནི་བཤེས་ཡིན་པ་བསྟན་བཏང་ནི་རེད་མོ། ད་འདི་མནན་པ་ཆི་རེད་ན། གཉེན་གང་ནི་རེད་ན། ད་ང་ལ་གཉེན་ཟིག་ཡོད་དྲ། གཉེན་གང་ནི་རེད་ན། ད་གཉེན་གང་ཡིན་མིན་མི་ཤེས་གི་མོ། དེ་ད་ནི་སྒྲ་གི་འོ་ཁྱོའི་གཉེན་དེ་ཁྱོད་ཡིན་ཟེར་བཏང་ནི་རེད་མོ། གཉེན་ནི་ད་གཉེན་ཁྱོད་ཡིན་ཟེར་བཏང་ནི་རེད། དེས་ན་ད་ནི་སྒྲ་གི་ད་ཁྱོད་ཟེར་གོ་ནོ་དེ་ངོས་བཟུང་བཏང་ནི་མོ། གང་ངོས་བཟུང་བཏང་ནི་རེད་ན། གཉེན་ཡིན་པ་ངོས་བཟུང་བཏང་ནི་རེད་མོ། དེས་ན་ཁྱོད་ནི་གཉེན་དང་ཟེར་བཏང་ཟིག། ད་འདི་སུ་གོ་དགོས་ནི་རེད་ན། བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་ལྟ་བུ་ལ་མཚོན་དོན་གྱི་ན། ད་སངས་རྒྱས་ཁྱོད་ནི་ཟེར་རྒྱུ་མོ། བདག་ཅག་ད་ འདྲེས་ཤིང་མ་འདྲེས་པའི་སེམས་ཅན་ཐམས་ཅད་པོ་གི་གཉེན་ཡིན་ཟེར་རྒྱུ་དེའི་དོན་རེད་མོ། ཁྱོད་ནི་ཞེས་ཟེར་གོ་ནོ་སྐབས་བདག་ཅག་གི་སྟོན་པ་ཁྱོད་ནི་ད་འདྲེས་ཤིང་མ་འདྲེས་པའི་སེམས་ཅན་ཐམས་ཅད་པོ་གི་བཤེས་ཡིན་དུ་ཟེར་བཏང་ནི་རེད་མོ། དེས་ན་སྐབས་འདི་གི་བཤེས་ཟེར་གི་ཐ་ཚོ་བཤེས་གང་ཡིན་ནི་རེད་ཟེར་བཏང་རྒྱུ་ན། ད་བཤེས་གང་ཡིན་མིན་མི་ཤེས་མོ། ད་ངོས་འཛིན་དགོས་མོ། ཁྱོད་ནི་ཟེར་བཏང་ཟེར། ཨོ། ད་བདག་ཅག་གི་སྟོན་པ་ཁྱོད་ད་འདྲེས་ཤིང་མ་འདྲེས་པའི་སེམས་ཅན་ཐམས་ཅད་པོ་གི་བཤེས་ཡིན་དུ་ཟེར་བཏང་ཐལ་ན། རང་གི་དོན་གང་ཡིན་ན་ཆོག་གི། དེ་དག་དེ་ད་ནན་ཏན་གི་སྒོ་ནས་ནན་ཟིག་ཟེར་ན་ཆོག་གི། ཡང་ན་ངོས་འཛིན་བྱེད་དགོས་གི་མོ། ངོས་བཟུང་དགོས་གི་མོ། དེའི་སྟབས་ཀྱིས་གཞི་གཅིག་གི་སྟེང་ད་ནན་ཏན་གི་སྒོ་ནས་དམིགས་ཀྱིས་འཛིན་གོ་ནི་གི་མྱིང་ད་ནན་པ་དེ་ཟེར་གི་མོ། སྤང་བར་བྱ་བ་ནི་སྤང་། ཆུབ་པར་བྱ་བ་ནི་ཆུབ། འདི་མཚོན་གཏོང་རྒྱུ་ན་ཡང་ནན་པ་དཔེར་བརྗོད། ད་འདིའི་སྐབས་ཀྱི་སྤང་བར་བྱ་བ་ནི་ཟེར་ནི་སྒྲ་དེ་གིས་སྤང་བར་བྱ་བ་དེ་ངོས་བཟུང་རྒྱུ་གི་མོ། ཆུབ་པར་བྱ་བ་ནི་ཟེར་གི་ནི་སྒྲ་དེ་གིས་ཆུབ་པར་བྱ་བ་དེ་ངོས་བཟུང་བཏང་ནི་རེད་མོ། དེས་ན་སྤང་བར་བྱ་བ་གང་ནི་རེད་ན། སྤང་བར་བྱ་བ་ད་ཉོན་མོངས་པའི་སྒྲིབ་པ་ཤེས་བྱའི་སྒྲིབ་པ་ཟེར་ན་ཆོག་གི། ད་སྒྲིབ་གཉིས་བག་ཆགས་དང་བཅས་པ་ཐམས་ཅད་པོ་སྤང་བར་བྱ་བ་རེད་མོ། དེས་ན་སྤང་བར་བྱ་བ་སྒྲིབ་གཉིས་བག་ཆགས་དང་བཅས་པ་ཆི་གོ་ནི་རེད་ན་སྤང་གོ་ནི་རེད། དེས་ན་སྤང་བར་བྱ་བ་ནི་སྤངས་ཟིན་པ་རེད། ཆུབ་པར་བྱ་བ་ཟེར་གི། དེས་ན་ཆུབ་པར་བྱ་བ་ཟེར་གོ་ནོ་ར་ད་ཤེས་དགོས་ནོ་ར་རྟོགས་དགོས་ནོ་ར་ཁོང་དུ་ཆུད་དགོས་ནོ་གང་ནི་རེད་ན། ད་སངས་རྒྱས་ཀྱི་ཐུགས་རྒྱུད་ན་བཞུགས་ནོ་གི་སྟོབས་བཅུ་གི་ཡོན་ཏན། མི་འཇིགས་པ་བཞི་གི་ཡོན་ཏན། མ་འདྲེས་པའི་ཆོས་18ཀྱི་ཡོན་ཏན་ལ་སོགས་པ་ཐམས་ཅད་པོ་ཆུབ་པར་བྱ་བ་ཟེར་མོ། དེ་ཆུབ་ནི་ད་ཁོང་དུ་ཆུད་པའི་སྒྲ་ཡོད་དུ་ཟེར་བཏང་ནི་རེད་མོ། དེས་ན་སྤང་བར་བྱ་བ་སུ་གིས་སྤངས་བཏང་ནི་རེད། ཆུབ་པར་གང་གིས་ཁོང་དུ་ཆུད་པའི་སྒྲ་ནི་རེད་དུ་ཟེར་གཏོང་རྒྱུ་ན། ད་སངས་རྒྱས་བཅོམ་ལྡན་འདས་རྒྱལ་བ་ཤཱཀྱ་ཐུབ་པ་མཚོན་གཏོང་རྒྱུ་ན། སྤང་བར་བྱ་བ་སྒྲིབ་གཉིས་བག་ཆགས་དང་བཅས་པ་ཐམས་ཅད་པོ་སྤངས་ཟིན་སོང་ནི་རེད། དེའི་འཕྲོ་ནས་ད་ཆུབ་པར་བྱ་བ་སྟོབས་བཅུ་ར་མི་འཇིགས་པ་བཞི་ར་མ་འདྲེས་པའི་ཆོས་18ལ་སོགས་པའི་ཤེས་བྱ་ཐམས་ཅད་པོ་ཁོང་དུ་ཆུད་པའི་སྒྲ་ནི་རེད། དེ་གི་སྟབས་ཀྱིས་འོ་ད་འདི་ནས་གང་སྤངས་བཏང་ནི་ཡིན། གང་སྤངས་ནི་རེད་ན་སྤང་བར་བྱ་བ་དེ་ད་སྤངས་ནི་ཡིན་ཟེར་གོ་གི་མོ། ད་དེ་སྤང་བར་བྱ་བ་ནི་སྤངས་ཟེར་དང་། གང་ཆུབ་སོང་ནི་རེད་ན་ད་ཆུབ་པར་བྱ་བ་ཐམས་ཅད་པོ་ཁོང་དུ་ཆུད་སོང་ནི་ཡིན་ཟེར་གོ་གི་མོ། དེ་ཆུབ་པར་བྱ་བ་ནི་ཆུབ་ཟེར་གོ་གི་མོ། ད་འདི་ད་སངས་རྒྱས་ལྟ་བུ་ཟིག་མཚོན་གཏོང་རྒྱུ་ན་ད་སྤང་བར་བྱ་བ་ནི་སྤངས་བཏང་ནི་རེད། འོ་ད་ཆུབ་པར་བྱ་བ་ནི་ཆུབ་སོང་ནི་རེད་དུ་ཟེར་བཏང་ཐུབ་ན། ཡང་གཞི་གཅིག་གི་སྟེང་ད་གཞི་སངས་རྒྱས་ཀྱི་སྟེང་ད་འོ་ཟོ་ནན་ཏན་དུ་དམིགས་ཀྱིས་བཟུང་དགོས་ནོ་གི་ད་དོན་དུ་སྟོན་གི་ཡོད་གི་མོ། དེའི་སྟབས་ཀྱིས་འདི་མཚོན་རྒྱུ་ན་ནན་པ་ཡིན་དུ་ཟེར་རྒྱུ་རེད་མོ། ཡང་དཔེ་ཟིག་བཞག་ན། དགེ་རྒན་དང་ཕ་མ་ལ་བཀུར་བ་ནི་འཇིག་རྟེན་ནའང་སྲོལ་བཟང་བོར་བརྩིའོ་དུ་ཟེར་གཏོང་རྒྱུ་ན། ད་འཇིག་རྟེན་གྱི་ཁམས་འདི་ནས་སྲོལ་བཟང་བོ་ད་གང་བརྩི་ནི་རེད་ན། ད་ངེས་བཟུང་ཡོད་རྒྱུ་རེད་མོ། དགེ་རྒན་ན་བཀུར་དགོས་ནོ། རང་གི་ཕ་མ་ལ་བཀུར་གི་ཡོད་ནོ། འདི་ད་འཇིག་རྟེན་ཁམས་ནས་བཤད་ལས་སོང་ན་ད་ལུགས་སྲོལ་གོམས་སྲོལ་བཟང་ང་ཟིག་ག་བརྩི་ནི་ཡིན་དུ་ཟེར་གཏོང་རྒྱུ་ན། ད་འཇིག་རྟེན་གྱི་ཁམས་འདི་ནས་ལུགས་སྲོལ་གོམས་སྲོལ་བཟང་ང་ཟིག་ག་བརྩི་རྒྱུ་གང་བརྩི་ནི་རེད་ན། དགེ་རྒན་ར་ཕ་མ་ལ་བཀུར་བ་ནི་ཟེར་ན། ནི་སྒྲ་དེ་གིས་ད་དགེ་རྒན་ན་བརྩི་དགོས་ནོ། ཕ་མ་ལ་བཀུར་དགོས་ནོ། དེ་ངེས་བཟུང་བཏང་ནི་རེད་མོ། དེ་གི་སྟབས་ཀྱིས་སྐབས་འདི་གི་ནི་ག་མཚོན་གཏོང་རྒྱུ་ན་ར་ཡང་ངེས་བཟུང་གི་དོན་ན་འཇུག་ནི་ཡིན་དུ་ཟེར་རྒྱུ་རེད་མོ། སྐབས་འདིའི་ནན་པ་ཟེར་གོ་ནོ་འདི་ཞྭ་ལུ་ལོ་ཆེན་གྱིས་ས་མགོ་ལྟར་དུ་བྲིས་ནས་ད་འགྲེལ་རྒྱག་རིས་ཐ་ཚོ་ར་བསྐྱར་ནན་གྱི་དོན་ཡིན་ཟེར་དེ་ཤེས་འགྲེལ་གི་ཡོད་ནི་རེད་མོ། ཡོད་ནི་རེད་དྲ། ད་གཞུག་གི་མཁས་པ་ཐམས་ཅད་ལ་མཚོན་གཏོང་རྒྱུ་ན་འདིའི་སྐབས་ཀྱི་ནན་པ་གི་ནན་ཙོག་དེ་ར་མགོ་ཡིན་དགོས་ཟེར། ར་མགོ་ཡིན་ནི་མི་ཚད་གི་ད་འདི་གོ་བ་ལེན་རིས་ཐ་ཚོ་ར་ད་ཅིག་བསྐྱར་ནན་འདྲ་དེ་མོ་དོན་ན་འགྲེལ་གྱི་མ་རེད་མོ། ངེས་བཟུང་གི་དོན་ན་འགྲེལ་གི་ཡོད་ནི་རེད་མོ། ལྟ་བུ་སྟེ། སྡོམ་པ་ཐམས་ཅད་ལྡན་པར་ནི་ལྟ་བུ་ཚིག་གི་ཁ་སྐོང་དུ་འཇུག་པའང་ཡོད་མོད་ཀྱི། དོན་ནི་ངེས་བཟུང་གིས་བསྣན་པའི་སྒྲ་ཉིད་ཡིན་ནོ་ཟེར། ད་སྐབས་འདི་ནས་སྡོམ་པ་ཐམས་ཅད་ལྡན་པར་ནི་ཡང་དག་ཉིད་དུ་སོ་སོར་བཟུང་ཟེར་དུ་ཟེར་གཏོང་རྒྱུ་ན། ད་སྐབས་འདི་གི་ནི་སྒྲ་འདི་མཚོན་གཏོང་རྒྱུ་ན། སྡོམ་པ་ཐམས་ཅད་ལྡན་པར་ནི་ཟེར་གོ་ནོ་ནི་སྒྲ་འདི་གང་ཡིན་ན། ནི་སྒྲ་འདི་གིས་དགར་བ་སྟོན་གོ་ནི་མ་རེད། བསྣན་པ་སྟོན་གོ་ནི་མ་རེད། འདི་དགར་བ་བསྣན་པ་སྟོན་གོ་ནི་མ་རེད། འདིས་གང་བསྟན་བཏང་ནི་རེད་ན། འདི་ཚིག་གི་ཁ་སྐོང་ལ་འཇུག་པ་ཡིན་ཟེར་གོ་མོ། ཚིགས་བཅད་འདི་ད་ཡི་གེ་གི་གྲངས་ཀ་གི་ལ་ཁ་ནས་སོང་ན་རྡོག་མ་བདུན་བཀོད་བཏང་ནི་རེད། དེ་གི་སྡོམ་པ་ཐམས་ཅད་ལྡན་པར་ཟེར་གོ་ནོ། ད་འདི་ཁ་སྐོང་བྱེད་ལ་ད་ནི་སྒྲ་བཞག་བཏང་ནི་རེད་མ་གཏོགས། སྤྱིར་གི་ནི་སྒྲ་ཡོད་ན་ཆོག་གི། མེད་ན་ཆོག་གི། དོན་གཅིག་ར་གཅིག་རེད་མོ། ཡོད་ན་ར་དོན་སྟོན་རྒྱུ་འདི་རེད། མེད་ན་ར་དོན་སྟོན་རྒྱུ་འདི་རེད་མོ། དེས་ན་སྐབས་འདི་གི་སྡོམ་པ་ཐམས་ཅད་འདི་ས་ཚོ་གང་ང་གོ་རྒྱུ་རེད་ན། ད་སྡོམ་པ་དེ་ལ་སོ་སོ་ཐར་པའི་སྡོམ་པ་ཟིག། བྱང་ཆུབ་སེམས་དཔའི་སྡོམ་པ་ཟིག། གསང་བ་སྔགས་ཀྱི་སྡོམ་པ་ཟིག་གསུམ་ཡོད་ནི་རེད་མོ། ད་སྡོམ་པ་ཐམས་ཅད་ཡི་ཚ་ཚོ་སྡོམ་པ་གསུམ་དང་ལྡན་པ་དེ་གོ་རྒྱུ་རེད་མོ། དོན་དེ་རེད་མོ། ནི་སྒྲ་ཡོད་ན་ར་དོན་དེ་རེད། ནི་སྒྲ་མེད་ན་ར་དོན་དེ་རེད་མོ། ཡིན་ན་ཡང་ད་འདིའི་སྐབས་ཀྱི་ནི་སྒྲ་དག་དེ་གང་ནི་རེད་ན། ད་ ཚིགས་བཅད་ལ་མཚོན་ཐོང་རྒྱུ་ན་ཚིགས་བཅད་འདི་གི་ཚིག་གི་ཁ་སྐོང་རྒྱུ་གི་ཆེད་ལ་ད་ནི་སྒྲ་བཀོད་བཏང་ནི་རེད། དེའི་སྟབས་ཀྱིས་ལྟ་བུ་ཚིག་གི་ཁ་སྐོང་དུ་འཇུག་པའང་ཡོད་མོད་ཀྱི། ད་ཚིག་གི་ཁ་སྐོང་འཇུག་རྒྱུ་ར་ཡོད་ནི་རེད། དཔེ་བཞག་ན་འདི་ལྟ་བུ་ཡིན་ཟེར་རྒྱུ་རེད་མོ། དོན་ནི་ཟེར་གི། ད་དོན་ངོ་མ་བཤད་ལས་སོང་ན་སྐབས་འདི་གི་ནི་སྒྲ་འདི་གང་འཇུག་ནི་རེད་ཟེར་ན་ངེས་བཟུང་གིས་བསྣན་པའི་སྒྲ་ཉིད་ཡིན་ནོ་ཟེར། འདི་གི་ནི་སྒྲ་གིས་ངེས་བཟུང་བྱེད་གོ་ནི་རེད། འདི་བསྣན་པ་གི་སྒྲ་ལ་འཇུག་ནི་ཡིན་ནི་རེད་དེ་ཟེར་དང་། དེ་ན་འདི་གི་ནི་སྒྲ་གིས་ངོས་བཟུང་གོ་ཐང་ན་གང་ངོས་འཛིན་གོ་ནི་རེད་དེ་ཟེར་ཐོང་རྒྱུ་ན། ད་སྡོམ་པ་ཐམས་ཅད་དང་ལྡན་པའི་ཡུལ་ཁྱད་པར་བ་གང་ཡིན་ནི་རེད་དེ་དག་དེ་ངོས་འཛིན་གོ་ནི་རེད་མོ། དེ་གི་སྟབས་ཀྱིས་ད་སྤྱིར་གི་ཚིགས་བཅད་གི་ཁ་སྐོང་སྐྱེས་པོ་གི་ཕྲད་ལ་འཇུག་ནི་རེད་དྲ་རེད་ར། ཡིན་ན་ར་ཡང་དོན་ངོ་མ་བཤད་ལས་སོང་ན་འདི་ར་ཡང་དགར་བ་དང་བསྣན་པ་གཉིས་སུ་ཕྱེ་བས་ད་བསྣན་པ་གི་སྒྲ་ལ་འཇུག་ནི་རེད། དེ་གི་ངོས་ཟིག་བཟུང་གོ་ནི་རེད་ཟེར་དེ་གསུངས་དང་གི་མོ། དེས་ན་ནི་སྒྲ་འདི་ལེགས་སྦྱར་གྱི་ཏུ་དང་ཧུ་བསྒྱུར་བ་ཡིན་པར་བཤད་པའང་ཕྱོགས་འགའ་ཞིག་ནས་ཡིན་གྱི་རྣམ་པ་ཐམས་ཅད་དུ་ནི་མ་ཡིན་ནོ་ཟེར། ད་སྐབས་འདི་ནས་དེས་ན་ནི་སྒྲ་འདི་ཟེར་གོ་ནོ། དེས་ན་ནི་སྒྲ་འདི་ཟེར་རྒྱུ་རེད་མོ། ད་ནི་ཟེར་གོ་ནོ་གི་ནི་གི་སྒྲ་འདི་མཚོན་ཐོང་རྒྱུ་ན། ལེགས་སྦྱར་གྱི་ཏུ་ར་ལེགས་སྦྱར་གྱི་ཧུ་ཚུར་ར་བསྒྱུར་བ་ཡིན་པར་བཤད་གི་དེ་གསུངས་དང་ནི་རེད་མོ། ལེགས་སྦྱར་སྒྲ་མདོ་གི་གཞུང་ན་ཏུ་དང་ཧུ་བསྒྱུར་བ་ཡིན་པར་བཤད་ཟེར། ད་ནི་སྒྲ་འདི་ད་ལེགས་སྦྱར་སྒྲ་མདོ་གི་གཞུང་ན་ཡོད་པའི་ཏུ་ཡིག་ཚུར་ར་བསྒྱུར་ཡོང་བཞག་བཏང་ནི་གི་ད་ནི་སྒྲ་དགར་བ་ལ་འཇུག་ནོ་དེ་བཤད་གོ་ནི་རེད་མོ། དེའི་འཕྲོ་ནས་ཧུ་ཡིག་འདི་ཚུར་ར་བསྒྱུར་ཡོང་བཞག་བཏང་ནི་གི་ནི་སྒྲ་བསྣན་པ་ལ་འཇུག་ནོ་དེ་བཤད་གི་ཡོད་ནི་རེད་མོ། དེས་ན་འདིའི་གི་བཤད་སྟངས་དང་འདིའི་གི་བཤད་ཚུལ་འདི་མཚོན་གྱི་ན་འགྲིག་ག་མི་འགྲིག་གི་ན། ད་ཕྱོགས་འགའ་ཞིག་ནས་ཡིན་གྱི་ཟེར་གི་མོ། ད་འདིའི་གི་བཤད་ཚུལ་འདི་མཚོན་གྱི་ན་ཕྱོགས་འགའ་ཞིག་ནས་བཤད་ལས་སོང་ན་ད་འདི་འགྲིག་ག་མི་འགྲིག་གི། འདི་རེད་ལ་མ་རེད་ན་འདི་བདེན་གི། འདི་འགྲིག་གི། འདི་རེད། རེད་དྲ་རེད། དེས་ན་རྣམ་པ་ཐམས་ཅད་དུ་ནི་མ་ཡིན་ནོ་ཟེར། ད་འདིའི་གི་བཤད་ལུགས་ར་འདིའི་གི་བཤད་ཚུལ་འདི་ད་མཐའ་གཅིག་ཏུ་བ་གི་100%་ཡོངས་སུ་འགྲིག་ནི་རེད་ན་རྣམ་པ་ཐམས་ཅད་དུ་འགྲིག་པ་ར་མ་རེད་ཟེར། ད་རྣམ་པ་ཐམས་ཅད་ཀྱི་སྒོ་ནས་ར་ཡང་འདི་མོ་སྒོ་ནས་བཤད་ལས་སོང་ན་ཡང་མཐུན་ས་མེད་གི་ཟེར། མི་མཐུན་པ་ར་ཡོད་ནི་རེད་ཟེར། ཁྱེད་འོ་ད་དང་ད་དེའི་སྒོ་ནས་སྒྲུབ་སྟངས་འདི་རེད་མོ། དེའི་འཕྲོ་ནས་ད་སུམ་རྟགས་ཀྱི་གཞུང་གི་ནང་ནས་ད་གསེར་ཐོག་སུམ་རྟགས་ཀྱི་གཞུང་ན་ད་འདིའི་སྐབས་ནི་སྒྲ་འདིའི་སྐབས་འདི་ནི་སྒྲ་དེ་ལ་གཏན་ཚིགས་འདྲེན་པ་ཟེར་གྱི། ངེས་ཚིག་འདྲེན་པ་ཟེར་གྱི། དབྱེ་བ་འདྲེན་པ་ཟེར་གྱི། རྒྱས་བཤད་འདྲེན་པ་ཟེར་གྱི། དེ་མོ་སྒོ་ནས་ཡང་དབྱེ་སྒོ་དུ་མ་གི་ཕྱེ་ཡོད་ནི་རེད་མོ། དཔེ་འཇོག་རྒྱུ་ན་ད་ནི་སྒྲ་གཏན་ཚིགས་འདྲེན་པ་གི་དཔེར་བརྗོད་ལ་གང་བཞག་ནི་རེད་ན། ཟག་བཅས་ཀྱི་ཕུང་པོ་ནི་འདུས་བྱས་ཡིན་པའི་ཕྱིར་རོ་ཟེར་དཔེར་བརྗོད་འདི་མོ་བཞག་གི། དེའི་འཕྲོ་ནས་ནི་སྒྲ་ངེས་ཚིག་འདྲེན་པ་གི་དཔེར་བརྗོད་ལ། དགེ་ཚུལ་སློང་རྣམས་ཀྱི་གསོ་སྦྱོང་ནི། དགེ་བ་གསོ་ཞིང་སྡིག་པ་སྦྱོང་བའོ་ཟེར། ད་འདིའི་སྒོ་ནས་དཔེར་བརྗོད་བཞག་གི། དེའི་འཕྲོ་ནས་ད་ནི་སྒྲ་དབྱེ་བ་འདྲེན་པ་ཡོད་གི། དེའི་དཔེར་བརྗོད་ལ། སྒྲིབ་པ་གཉིས་ནི་ཉོན་སྒྲིབ་དང་ཤེས་སྒྲིབ་བོ་ཟེར། ད་འདི་མོ་སྒོ་ནས་དཔེར་བརྗོད་བཞག་གི། དེའི་འཕྲོ་ནས་ཡང་ནི་སྒྲ་དེ་ལ་རྒྱས་བཤད་འདྲེན་པ་ཡོད་གི། རྒྱས་བཤད་འདྲེན་པ་ལ་ཡང་འཇུག་གི། དེའི་དཔེར་བརྗོད་ལ་གང་བཞག་ནི་རེད་ན། དགེ་སློང་གི་བསླབ་བྱའི་སྡོམ་ལྟུང་བ་སྡེ་ལྔ་ནི། 253་དུ་རྒྱས་པར་ཤེས་དགོས་སོ། ཡང་འདི་མོ་སྒོ་ནས་དཔེར་བརྗོད་བཞག་ནི་རེད་མོ། དེའི་འཕྲོ་ནས་ད་ཁ་སང་གི་ཡང་ད་ནི་སྒྲ་འདི་མཚོན་གཏོང་རྒྱུ་ན། ད་ནི་སྒྲ་དགར་བ་གི་ཕྱོགས་ནས་བཤད་ལས་སོང་ན། གོང་ནས་བཤད་གོ་ནོ་ཉ་ཐུ་ནི་རེད་དྲ། ནི་སྒྲ་བསྣན་པ་མཚོན་གཏོང་རྒྱུ་ན། ད་གལ་བོ་ཆེ་འཛིན་གོ་ཟེར། ད་གལ་བོ་ཆེ་འཛིན་གོ་ནི་དོན་ན་ད་བསྣན་པ་ཟེར་ར་དེ་ལ་འཇུག་ནི་རེད་དེ་གསུང་གོ་གི་མོ། དེའི་དཔེར་བརྗོད་ལ་གང་བཞག་ནི་རེད་ན། ཁྱོད་ནི་བླ་མ། ཁྱོད་ནི་ཡི་དམ། ཁྱོད་ནི་མཁའ་འགྲོ་ཆོས་སྐྱོང་ཡིན་ཟེར། དཔེར་བརྗོད་འདི་གཅིག། དེའི་འཕྲོ་ནས། བདག་ནི་བློ་རྨོངས། བདག་ནི་ལས་ངན། བདག་ནི་ཉམ་ཆུང་སོ་སྐྱེ་ཡིན་ཟེར། དཔེར་བརྗོད་འདི་བཀོད་ནི་རེད་མོ། ད་ནི་སྒྲ་བསྣན་པ་དཔེར་བརྗོད་ལ་འདི་བཀོད་བཏང་ཐང་ན། ཨ་ལགས་ཤར་གྲོང་ཚང་གི་ཐོན་མིའི་ཞལ་ལུང་ན་ཆི་གསུང་གོ་ནི་རེད་ན། ད་གསེར་ཐོག་སུམ་རྟགས་གི་གཞུང་ན་ནི་སྒྲ་བསྣན་པ་གི་དཔེར་བརྗོད་ལ་བསྟུད་མར་ཁྱོད་གསུམ་ར་བདག་གསུམ་ཚང་ནི་ཟིག་གི་སྒོ་ནས་དཔེར་བརྗོད་བཞག་ཡོད་གི་ཟེར། དེ་མོ་སྒོ་ནས་ད་གཟོད་ཡང་དེ་དོགས་སློང་བྱས་ཡོད་ནི་རེད་མོ། ཡང་གསེར་ཐོག་སུམ་རྟགས་གི་གཞུང་ན་ནི་སྒྲ་དེ་ལ་མཚོན་གཏོང་རྒྱུ་ན་ཚིགས་བཅད་ཁ་སྐོང་གི་དོན་ན་འཇུག་རྒྱུ་ར་ཡོད། དེའི་འཕྲོ་ནས་ནི་སྒྲ་དེ་ཚིག་རྒྱན་གསལ་བྱེད་ཀྱི་དོན་ན་འཇུག་རྒྱུ་ར་ཡོད། དེའི་མི་ཚད་ཀྱི་ནི་སྒྲ་མཚོན་གཏོང་རྒྱུ་ན་གོ་རིམ་ལྡོག་པ་གི་སྒོ་ནས་འཇུག་པ་ཡང་ཡོད་ཟེར། དེ་མོ་སྒོ་ནས་ཡང་གསུང་གོ་ནི་རེད་མོ། དེའི་མི་ཚད་ཀྱི་ཁ་སང་གི་ད་འདི་རེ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 ་དཔེར་བརྗོད་བཏང་བྱས་དེ་ཡང་བཀོད་ཡོད་ནི་རེད། དེས་ན་ནི་སྒྲ་ཚིགས་བཅད་ཁ་སྐོང་བ་འཇུག་ནོ་དཔེར་བརྗོད་གང་ལྟ་བུ་རེད་ཟེར་ན། བདེ་བླག་ཏུ་ནི་རྟོགས་པ་ཞེས། ད་ཚིག་འདི་བཀོད་ནི་རེད་མོ། དེས་ན་འདིའི་སྐབས་ཀྱི་བདེ་བླག་ཏུ་ནི་ཟེར་གོ་ནོ་ནི་སྒྲ་འདི་མཚོན་གཏོང་རྒྱུ་ན་ད་ཚིགས་བཅད་འདི་གི་ད་ཁ་སྐོང་རྒྱུ་གི་ཆེད་དུ་ད་བར་དུ་ནི་སྒྲ་བཀོད་ནི་ཡིན་ཟེར་དེ་གསུང་གི་ཡོད་གི་མོ། དེ་ན་འདི་ད་སི་ཏུ་པཎ་ཆེན་ཚང་གིས་གསུང་གོ་ནོ་གི་སྡོམ་པ་ཐམས་ཅད་ལྡན་པར་ནི་ཟེར་གོ་ནོ་དེ་ར་གཉིས་ཀ་དོན་འདྲ་གི་མོ། དེའི་འཕྲོ་ནས་ནི་སྒྲ་དེ་གང་འཇུག་ནི་རེད་ན་ཚིག་རྒྱན་གསལ་བྱེད་ལ་འཇུག་གི་ཟེར་དེ་གསུང་གི་ཡོད་གི། ནི་སྒྲ་ཚིག་རྒྱན་གསལ་བྱེད་ལ་འཇུག་ནས་དཔེར་བརྗོད་ལ་ཁི་ཚང་གིས་གང་བཀོད་ཡོད་གི་ན། ལྟ་བས་ཆོག་མི་ཤེས་པའི་སྐུ་ནི་མཛེས། བཞི་ལྷག་དྲུག་ཅུའི་དབྱངས་ལྡན་གྱི་གསུང་ནི་སྙན། མཁྱེན་བརྩེ་ནུས་ལྡན་གྱི་ཐུགས་ནི་གསལ་ཟེར། ད་འདི་མོ་ཚིག་རྐང་གསུམ་གི་སྒོ་ནས་བཀོད་ཡོད་གི། འདི་མཚོན་དོན་གྱི་ན། ལྟ་བས་ཆོག་མི་ཤེས་པའི་སྐུ་ནི་ཟེར་གོ་ནོ་ནི་སྒྲ་འདི་མཚོན་དོན་གྱི་ན། ད་འདི་ཡོད་ན་ཚིག་ཇེ་མཛེས་ཡོང་ནི། ཚིག་ཇེ་དགའ་ཡོང་ནི། དེ་མོ་ཟིག་ནོ་སྟབས་ཀྱིས་འདི་ཚིག་རྒྱན་གསལ་བྱེད་ཡིན་དེ་ཟེར་རྒྱུ་རེད་མོ། བཞི་ལྷག་དྲུག་ཅུའི་དབྱངས་ལྡན་གྱི་གསུང་ནི་སྙན་ཟེར་གོ་ནོ་ནི་སྒྲ་འདི་དག་འདི་མཚོན་དོན་གྱི་ན། ད་ནི་སྒྲ་འདི་ཡོད་ན་ཚིག་ཇེ་མཛེས་སོང་བསྡད་ཡོད། དེའི་སྟབས་ཀྱིས་ནི་སྒྲ་འདི་ཚིག་རྒྱན་གསལ་བྱེད་ལ་འཇུག་ནི་ཡིན་ཟེར་དེ་གསུང་གོ་གི་མོ། མཁྱེན་བརྩེ་ནུས་ལྡན་གྱི་ཐུགས་ནི་གསལ་ཟེར་གོ་ནོ་སྐབས་ཀྱི་ནི་སྒྲ་འདི་མཚོན་དོན་གྱི་ན། འདི་ཡོད་བཏང་བཏང་ན་ད་ཚིག་ཇེ་དགའ་ཡོང་བསྡད་ནོ་སྟབས་ཀྱིས་ཡང་ཚིག་རྒྱན་གསལ་བྱེད་ལ་འཇུག་གི་ཟེར་དེ་གསུངས་བཏང་ནི་རེད་མོ། ཡང་ནི་སྒྲ་གོ་རིམ་ལྡོག་པ་ལ་ཡང་འཇུག་ག་ཟེར་དེ་གསུང་གི། དེས་ན་ནི་སྒྲ་གོ་རིམ་ལྡོག་པ་ལ་འཇུག་ནས་དཔེར་བརྗོད་ལ་ཁི་ཚང་གིས་གང་བཞག་ནི་རེད་ན། བཏང་སྙོམས་ནི་བདེ་སྡུག་མིན། ཡ། ད་ནི་བཏང་སྙོམས་ཟེར་གོ་ནོ་འདི་མཚོན་དོན་གྱི་ན། བཏང་སྙོམས་ནི་ཟེར་གོ་ནོ་ནི་སྒྲ་འདི་གོང་དུ་གོ་རིམ་ལྡོག་པ་མ་རེད། བཏང་སྙོམས་ནི་བདེ་སྡུག་མིན་ཟེར་ན། ཚོར་བ་བདེ་བ་རེད་ལ་མ་རེད། ཚོར་བ་སྡུག་བསྔལ་རེད་ལ་མ་རེད་ཟེར་ན། ད་ཚོར་བ་བཏང་སྙོམས་དེ་མཚོན་དོན་གྱི་ན་ཚོར་བ་བདེ་བ་མིན་ཟེར། ཚོར་བ་སྡུག་བསྔལ་མིན་ཟེར་རྒྱུ་དེ་ད་བཏང་སྙོམས་ནི་བདེ་སྡུག་མིན་དེ་ཟེར་བཏང་ནི་རེད་མོ། ད་འདི་དག་འདི་ད་གོ་རིམ་ལྡོག་རྒྱུ་རེད། ད་ནི་སྒྲ་གི་སྒོ་ནས་གོ་རིམ་ལྡོག་རྒྱུ་ཡིན་ཟེར་རྒྱུ་རེད་མོ། བདེ་སྡུག་མིན་ནི་བཏང་སྙོམས་ཡིན་དེ་གསུངས་བཏང་ཟིག། ད་ཚོར་བ་བདེ་བ་མིན་ནོ་ར་ཚོར་བ་སྡུག་བསྔལ་མིན་ནོ་གང་ནི་རེད་ན་བཏང་སྙོམས་ཡིན་ནི་རེད། ཚོར་བ་བཏང་སྙོམས་ཡིན་ནི་རེད་དེ་ཟེར་བཏང་ཟིག། ད་ལྡོག་ཡོད་ཀ་མེད་ཀི་ན། བདེ་སྡུག་མིན་ནི་ཟེར་གོ་ནོ་ནི་སྒྲ་འདི་གི་སྐབས་བ་ད་གོ་རིམ་ལྡོག་བཞག་ཆོག་གི་མོ། བདེ་སྡུག་མིན་ནི་བཏང་སྙོམས་ཡིན་དེ་ཟེར་གོ་གི། གང་ནས་གོ་རིམ་ལྡོག་བཏང་ནི་རེད་ན། གོང་ནས་བཏང་སྙོམས་ནི་བདེ་སྡུག་མིན་དེ་ཟེར་གོ་གི་མོ། ད་གཞུག་ནས་ད་བདེ་སྡུག་མིན་ནི་ཟེར་གོ་ནོ་སྐབས་བ་ད་ནི་སྒྲ་འདི་གི་ད་གོ་རིམ་ལྡོག་བཞག་ཆོག་གི། བཏང་སྙོམས་ཡིན་དེ་ཟེར་བཏང་ནི་རེད་མོ། དེ་གི་སྟབས་ཀྱིས་ད་ནི་སྒྲ་འདི་མཚོན་དོན་གྱི་ན་གོ་རིམ་ལྡོག་པ་ལ་འཇུག་ནོ་དཔེར་བརྗོད་ལ་འདི་མོ་སྒོ་ནས་བཀོད་ཡོད་གི་མོ། དེ་ཡིན་དང་ན་ད་སྐབས་འདི་ན་ད་ནི་སྒྲ་དེ་ཚིགས་བཅད་ཁ་སྐོང་ལ་འཇུག་ནོ། ཚིག་རྒྱན་གསལ་བྱེད་ལ་འཇུག་ནོ། གོ་རིམ་ལྡོག་པ་ལ་འཇུག་ནོ། ནི་སྒྲ་དེ་གཏན་ཚིགས་འདྲེན་པ་ལ་འཇུག་ནོ། ངེས་ཚིག་འདྲེན་པ་ལ་འཇུག་ནོ། དབྱེ་བ་འདྲེན་པ་ལ་འཇུག་ནོ། རྒྱས་བཤད་འདྲེན་པ་ལ་འཇུག་ནོ། ད་འདི་མོ་སྒོ་ནས་སུམ་རྟགས་ཀྱི་གཞུང་གཞན་པ་གི་ནང་ན་མེད་ནི། ད་གསེར་ཏོག་སུམ་རྟགས་ཀྱི་གཞུང་ན་ད་འདི་མོ་རིགས་སུ་གྱུར་པ་ཡང་ནི་སྒྲ་དེ་ར་འཇུག་ཡུལ་གྱི་སྒོ་ནས་འདི་མོ་མང་ང་ཡོད་ཟེར། དེ་མོ་སྒོ་ནས་ཡང་ཁི་ཚང་གིས་རྩལ་ལ་བཏོན་ལས་གསུངས་ནི་རེད་མོ། ནི་སྒྲ་གི་སྐབས་འདི་མེར་ཀན་མཁན་པོ་ཡེ་ཤེས་རྣམ་རྒྱལ་ཚང་གིས་ར་ཡང་ཁི་ཚང་གི་སུམ་ཅུ་བ་གི་འགྲེལ་བ་ལེགས་བཤད་རིན་ཆེན་རྒྱུད་མང་གི་ནང་ན་སི་ཏུ་པཎ་ཆེན་ཚང་དྲ་གྲྭ་སྟེགས་དགེ་བཤེས་ཚང་གི་གསུང་འདི་དག་འདི་ཡང་ཙིག་གེ་ཟིག་ད་གི་བཤད་པ་བཏང་གི། དཔེ་འཇོག་རྒྱུ་ན་སི་ཏུ་པཎ་ཆེན་ཚང་གིས་ད་དགར་བ་གི་ནང་ནས་དམན་པར་དགར་བ་དཔེར་བརྗོད་ལ། རིགས་རྣམས་ལས་ནི་གདོལ་པའི་རིགས་ཐ་ཆད་ཟེར་གོ་ནོ་ར། ཐ་དད་ཙམ་དུ་དགར་བའི་དཔེར་བརྗོད་ལ། ཐང་ཀ་ནི་སྔོ་བསངས་ལས་གཞན་ཟེར་གོ་ནོ་ར། དེའི་འཕྲོ་ནས་ད་དགར་གཞི་དངོས་སུ་མ་སྨོས་ནོ་གི་སྒོ་ནས་དགར་གོ་ནོ་དཔེར་བརྗོད་ལ། ལྷ་རྣམས་ལས་གདོང་བཞི་དང་ལྡན་པ་ནི་ཚངས་པ་ཟེར་དཔེར་བརྗོད་གསུམ་བཀོད་ཡོད་གི་མོ། འདི་ཆོ། དེའི་འཕྲོ་ནས་གྲྭ་སྟེགས་དགེ་བཤེས་ཚང་གི་གསུང་གི། ཉན་ཐོས་ལས་ནི་སངས་རྒྱས་མཆོག་ཏུ་འཕགས་ཟེར་གོ་ནོ་ར། གསེར་བུམ་ནི་ཟངས་ལས་རྒྱུ་བཟང་ཟེར་གོ་ནོ། ལྷ་ནི་མི་ལས་མཛེས་ཟེར་གོ་ནོ། ད་དཔེར་བརྗོད་འདི་ཆོ་གསུམ་བཀོད་ར། སི་ཏུ་པཎ་ཆེན་ཚང་གི་དཔེར་བརྗོད་གསུམ། གྲྭ་སྟེགས་དགེ་བཤེས་ཚང་གི་དཔེར་བརྗོད་གསུམ། འདི་མོ་ཟིག་གི་སྔ་གཞུག་གཉིས་བཀོད་བཏང་ནི་གི། ད་འདིའི་སྔ་གཞུག་གི་དཔེར་བརྗོད་གཉིས་ཀྱི་ཕྱོགས་བ་ད་མེར་ཀན་མཁན་པོ་ཡེ་ཤེས་རྣམ་རྒྱལ་ཚང་གིས་ད་ཆི་གསུང་གི་ཡོད་གི་ན། འདི་ད་དོན་གྱིས་མ་གོ་བ་ཆེན་པོ་ཟིག་ནི་རེད། འདི་གཙོ་བོ་ཆི་ནི་རེད་ན། ལས་སྒྲ་ཁོ་ན་གི་ནུས་པ་གིས་ད་བཀར་རེ་བཞག་རྒྱུ་ནི་རེད་དེ་ཟེར་གི། ཡ། ད་ལས་སྒྲ་ཁོ་ན་གི་ནུས་པ་བཀར་ནི་རེད། བར་ན་གི་ད་གི་ནི་སྒྲ་མ་སྦྱར་ན་ར་ཆོག་པ་ཟིག། ཡང་ན་ལས་སྒྲ་མ་སྦྱར་ན་འབྲེལ་བ་མེད་ཟིག། ནི་བསུབ་བཏང་ནས་ཚད་མེད་ར་ངག་ནས་བརྗོད་ན་བརྗོད་བདེ་ར་དེ་ཟེར་གོ་གི། དེ་ན་དཔེ་འཇོག་རྒྱུ་ན་ད་སྐབས་འདི་གི་ནི་སྒྲ་མེད་ལ་བཞག་བཏང་ནི་གི་ལས་སྒྲ་གིས་དགར་ཐུབ་ག་མི་ཐུབ་གི། ད་མེར་ཀན་མཁན་པོ་ཡེ་ཤེས་རྣམ་རྒྱལ་ཚང་གིས་དགར་ཐུབ་པ་དེ་ཟེར་གོ་ནི་རེད་མོ། དཔེ་བཞག་ན། རིགས་རྣམས་ལས་གདོལ་པའི་རིགས་ཐ་ཆད་ཟེར་དེ་གསུངས་བཏང་ཟིག། ཐང་ཀ་སྔོ་བསངས་ལས་གཞན་ཟེར་དེ་གསུངས་བཏང་ཟིག། ལྷ་རྣམས་ལས་གདོང་བཞི་དང་ལྡན་པ་ཚངས་པ་ཟེར་དེ་གསུངས་བཏང་ནི་རེད་མོ། གྲྭ་སྟེགས་དགེ་བཤེས་ཚང་གི་དཔེར་བརྗོད་ལ་མཚོན་གཏོང་རྒྱུ་ན། ཉན་ཐོས་ལས་སངས་རྒྱས་མཆོག་ཏུ་འཕགས། གསེར་བུམ་ཟངས་བུམ་ལས་རྒྱུ་བཟང་། ལྷ་མི་ལས་འདས། འོ་དེ་ཟེར་བཏང་ནི་རེད་མོ། དེ་ན་ད་འདིའི་བར་འདི་ན་ནི་སྒྲ་མེ་ལས་བཞག་བཏང་ནི་གི་ནི་སྒྲ་ཐམས་ཅད་པོ་ལོང་བ་ཐོང་འདྲ། ལས་སྒྲ་གི་ནུས་པ་གི་ད་འདི་ཐམས་ཅད་པོ་དགར་ཐུབ་ག་མི་ཐུབ་གི་ན་དགར་ཐུབ་གི། དེ་ན་དགར་སྐྱེས་པོ་གི་ནུས་པ་གི་གཙོ་བོ་གང་གི་སྟེང་ན་ཡོད་ནི་རེད་ན་ལས་སྒྲ་གི་སྟེང་ན་ཡོད་ནི་རེད། ད་ལས་སྒྲ་མ་སྦྱར་བཏང་ན་འབྲེལ་བ་མེད་གི་ཟེར་དུ་གསུང་གི་མོ། དེ་ན་ནི་བསུབ་བཏང་ན་ར་ཁྱེད་ད་གི་ཆོག་ནི་རེད། ནི་བསུབ་བཏང་བཏང་ན་ར་བརྗོད་བདེ་ནི་རེད་དུ་ཟེར་གོ་གི། ད་ནི་བསུབ་བཏང་བཏང་ན་བརྗོད་བདེ་ནོ། ད་གོང་ནས་ཁྱེད་ད་གི་རིགས་རྣམས་ལས་གདོལ་པའི་རིགས་ཐ་ཆད་ཟེར། ཐང་ཀ་སྔོ་སངས་ལས་གཞན་ཟེར། ལྷ་རྣམས་ལས་གདོང་བཞི་དང་ལྡན་པ་ཚངས་པ་ཟེར་བཏང་ན་སི་ཏུ་པཎ་ཆེན་ཚང་གི་དཔེར་བརྗོད་ཀྱི་ནང་ནས་ད་ནི་སྒྲ་བསུབ་བཏང་ནི་རེད་མོ། གྲྭ་རྩེ་དགེ་བཤེས་ཚང་གི་དཔེར་བརྗོད་ཀྱི་སྟེང་ནས། ཉན་ཐོས་ལས་སངས་རྒྱས་མཆོག་ཏུ་འཕགས། གསེར་བུམ་ཟངས་བུམ་ལས་རྒྱུ་བཟང་། ལྷ་མི་ལས་མཛེས་ཟེར་བཏང་ན་བར་གི་ནི་སྒྲ་བསུབ་བཏང་ནི་རེད། ད་ནི་སྒྲ་བསུབ་བཏང་བཏང་ན་ནི་སྒྲ་ལངས་བཏང་བཏང་ན་ངག་ནས་བརྗོད་ན་བརྗོད་བདེ་ག་མི་བདེ་གི་ན། ནི་སྒྲ་བསུབ་བཏང་བཏང་ན་ར་ངག་ནས་བརྗོད་ན་དེ་བརྗོད་བདེ་གི་ཟེར་གི་མོ། དེ་ན་དགར་སྐྱེས་པོ་གི་ཚིག་གི་ནུས་པ་ལས་སྒྲ་གི་སྟེང་ན་ཡོད། ལས་སྒྲ་མ་སྦྱར་བཏང་ན་འབྲེལ་བ་མེད་གི་ཟེར་གི། འོ་ལེ། དེ་ན་རིགས་རྣམས་ལས་གདོལ་པའི་རིགས་ཐ་ཆད་ཡིན་ན། རིགས་ཐམས་ཅད་ཀྱི་ནང་ནས་ད་གདོལ་པའི་རིགས་ཐ་ཆད་པ་ཡིན་པ་ནི་སྒྲ་མེད་ནི་ཚད་མེད་ར་ལས་སྒྲ་གི་ནུས་པ་གི་དགར་ཐུབ་གི་དུ་གསུངས་བཏང་ནི་རེད་མོ། ཐང་ཀ་སྔོ་སངས་ལས་གཞན་ཟེར་བཏང་ན། ཁ་མདོག་ཐང་ཀ་དེ་སྔོ་སངས་ལ་བལྟས་ནས་ཁ་མདོག་གཞན་པ་ཟིག་རེད་ཟེར་བཏང་ན། ད་ནི་སྒྲ་མེད་བཏང་ན་ར་གཞུག་གི་ལས་སྒྲ་གི་ཚིག་གི་ནུས་པ་གི་ད་ཡང་སོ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 ་ཐ་དད་པ་ཟིག་གི་སྒོ་ནས་དགར་ཐུབ་གི་དུ་གསུངས་བཏང་ཟིག། ལྷ་རྣམས་གདོང་བཞི་དང་ལྡན་པ་ནི། ལྷ་རྣམས་ལས་གདོང་བཞི་དང་ལྡན་པ་ཚངས་པ་ཟེར་བཏང་ན། ད་ལྷ་ཐམས་ཅད་ཀྱི་ནང་ནས་གདོང་བཞི་ལྡན་ནོ་གི་ལྷ་དེ་ལྷ་ཚངས་པ་ཡིན་ནོ། བར་ན་ནི་སྒྲ་མེད་བཏང་ན་ར་ལྷ་རྣམས་ལས་ཟེར་གོ་ནོ་ལས་སྒྲ་གི་དགར་ཐུབ་གི་དུ་ཟེར་གོ་གི་མོ། དེའི་འཕྲོ་ནས་གྲྭ་རྩེ་དགེ་བཤེས་ཚང་གི་དཔེར་བརྗོད་ཀྱི་ནང་ནས་ར། ཉན་ཐོས་ལས་སངས་རྒྱས་མཆོག་ཏུ་འཕགས་ན་བར་ན་ནི་སྒྲ་མེད་སོང་ན་ར། ད་སངས་རྒྱས་ཡིན་ན་ཉན་ཐོས་ཐམས་ཅད་ལ་ལྟོས་ནས་བཞག་བཏང་མཆོག་ཏུ་འཕགས་པ་ཡིན་ཟེར་རྒྱུ་དེ་བར་གི་ལས་སྒྲ་གི་དགར་ཐུབ་གི། གསེར་བུམ་ཟངས་བུམ་ལས་རྒྱུ་བཟང་ན། ད་གསེར་གྱི་བུམ་པ་དེ་ཟངས་ཀྱི་བུམ་པ་བལྟས་ན་རྒྱུ་ཆ་གི་ལ་ཀི་ནས་བཟང་ང་ཡིན་ནོ་ཐོག་ཏུ་བར་གི་ལས་སྒྲ་གི་དགར་ཐུབ་ནི་རེད་མ་གཏོགས་ནི་སྒྲ་མེད་བཏང་ན་ར་སྐྱོན་མེད་ཟེར་དུ་གསུང་གོ་གི་མོ། ལྷ་མི་ལས་མཛེས་ན། འོ། མྱི་བལྟས་བཞག་བཏང་ལྷ་དེ་མཛེས་གི་ཟེར་གི་མོ། དེ་ན་དེའི་སྐབས་ཐོག་དེ་ནི་སྒྲ་མེད་སོང་བཏང་ན་ར་མི་བལྟས་བཞག་བཏང་ལྷ་དེ་མཛེས་པ་དགར་ཡོད་ག་མེད་གི་ཟེར་ན་དགར་རེ་བཞག་ཆོག་གི། དེ་ན་འདི་དགར་སྐྱེས་པོ་གི་ཚིག་གི་ནུས་པ་ལས་སྒྲ་གི་སྟེང་ན་ཡོད་ནི་རེད་ཟེར། དེའི་སྟབས་ཀྱིས་ད། མེར་ཀན་མཁན་པོ་ཡེ་ཤེས་རྣམ་རྒྱལ་ཚང་གི་དཔེར་བརྗོད་འདི་ཐམས་ཅད་པོ་གི། ད་དགར་སྐྱེས་པོ་གི་ནུས་པ་གི་གཙོ་བོ་དེ་ད་ལས་སྒྲ་ཁོ་ན་གི་སྟེང་ན་ཡོད་ནི་ཡིན་དུ་ཟེར་གོ་གི་མོ། དེ་མོ་ཟིག་རེད་ལ་མ་རེད་ན། དེ་མོ་ཟིག་ཨེ་ཡིན་ན་ཟེར་སེམས་མ་དེ་མོ་གི་དོགས་པ་སྐྱེས་བཏང་བཏང་ན། ད་འདིའི་ལས་སྒྲ་ཐམས་ཅད་པོ་མ་སྦྱར་ན་འབྲེལ་བ་མེད་ནི་ཟེར། དེ་དག་ཐམས་ཅད་ལ་ལས་སྒྲ་མ་སྦྱར་བཏང་ན་འབྲེལ་བ་མེད་ནི་ཟེར། ནི་སྒྲ་བསུབ་བཏང་བཏང་ན་ཐམས་ཅད་པོ་ངག་ནས་བརྗོད་ལས་སོང་ན་ད་བརྗོད་བདེ་ནི་ཟེར་ཟེར། ད་ཁི་སང་གི་དེ་ཁས་གསུངས་གོ་གི་མོ།